ܫܠܡܐ ܬܡܫܘܝ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܒܕܝܪܬܘܢ ܥܡܢ ܓܘ ܣܗܡܐ ܬܪܝܢܐ ܕܚܘܪܙܢ. ܒܡܬܚܐ ܕܫܢ̈ܐ ܕܥܒܪ، ܐܗܐ ܨܘܬܐ ܗܘܡܙܡܢ ܒܘܬ ܕܝܗ، ܐܗܐ ܫܡܢ ܐܘܡܬܢܝܐ ܡܐܝܟܐ ܝܗܘܐ ܫܩܝܠܐ ܘܕܐܟܝ ܡܘܬܒܚ ܠܓܢܢ، ܘܕܐܟܝ ܓܘ ܪܗܬܐ ܙܒܢܐ ܕܐܘܡܬܢ ܥܒܪܬܐ ܝܠܗ ܓܘܗ، ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܡܘܢܫܝܢܐ ܒܘܬ ܕܝܗ، ܝܢ ܣܪܝܒܘܢܐ. ܐܗܐ ܫܡܐ ܡܐܝܟܐ ܝܠܗ ܐܬܝܐ، ܐܝܟܐ ܝܠܗ ܒܪܚܫܐ، ܒܥܝܢ ܒܕܐܗܐ ܪܡܫܐ ܠܗܘܢ ܗܓܝܬܐ، ܘܥܠܬܐ ܝܠܗ ܩܕ ܚܕ ܡܝܩܪܐ ܓܘ ܐܘܪܘܦܐ، ܕܐܝܬ ܠܗ ܚܕ ܚܘܪܙܐ ܕܦܪܣ ܚܙܘܐ، ܝܢ television program ܥܠ internet. ܓܘ ܚܘܪܙܗ ܠܫܢܗ ܪܒܐ ܡܘܪܝܚܐ ܝܠܗ ܥܠܢ ܠܐܟܐ، ܓܘ ܫܬܐ ܐܦܢ ܫܡܝ ܠܐ ܝܠܗ ܡܘܕܟܪܗ، ܐܝܢܐ ܗܡܙܡܝܬ̈ܗ ܝܗܘܐ ܕܩܪܐ ܥܠ ܗܡܙܡܝܬ̈ܐ ܕܐܢܐ ܗܘܡܙܡܐ ܝܘܢ ܥܠ ܪܩܝܛܬ̈ܐ ܐܢܐ ܟܡܐ ܫܢ̈ܐ. ܐܗܐ ܡܝܩܪܐ ܪܒܐ ܨܦܝܝ ܝܕܥܢܗ، ܚܕ ܐܢܫܐ ܝܠܝܦܐ ܝܠܗ، ܐܝܢܐ ܝܘܠܦܢܗ ܡܩܘܝܣܐ ܝܠܗ ܓܘ ܓܓܠܐ ܥܕܬܢܝܐ ܐܚܟܝ. ܠܐ ܡܚܫܒܐ ܝܕܥ ܚܕ ܡܢܕܝ ܒܘܬ ܬܫܥܝܬܐ ܕܐܘܡܬܢ ܐܬܘܪܝܬܐ ܝܢ ܕܐ national history of the Assyrian nation. ܗܠܒܬ ܐܝܬܠܢ ܚܕܟܡܐ ܐܚܘܢܘ̈ܬܐ ܚܬܘ̈ܬܐ ܓܘ ܐܘܪܘܦܐ ܓܘܘܒܘܢܐ ܒܚܕܟܡܐ ܚܒܪ̈ܢܐ ܪܒܐ ܣܪܝܐ ܕܐܢܐ ܚܙܝܐ ܝܘܢ، ܐܢܐ ܠܐ ܝܘܢ ܓܘܘܒܗ، ܣܒܒ ܠܐ ܒܥܝܢ ܥܒܪܢ ܓܘ ܕܘܪܫܐ ܡܢ ܕܐܗܐ ܦܪܨܘܦܐ. ܠܝܬ ܠܝ ܥܕܢܐ ܩܐ ܕܐܢܐ ܡܣܠܐ. ܒܘܬ ܗܕܐ ܒܥܝܢ ܥܒܕܢ ܚܕܐ ܥܩܒܬܐ ܕܝܢܐ ܠܗܡܙܡܝܬ̈ܐ ܕܝܠܗ ܗܘܡܙܡܐ. ܗܡܙܡܝܬ̈ܗ ܒܢܝܐ ܝܗܘܐ ܩܕ ܐܗܐ ܫܡܐ ܐܫܘܪܝܐ ܝܢ ܐܠܗܐ ܐܫܘܪ، ܓܪܓ ܐܚܢܢ، ܝܥܢܝ خلاصة ܕܗܡܙܡܬܗ ܝܗܘܐ ܩܕ ܐܠܗܐ ܐܫܘܪ ܠܐ ܝܠܗ خد ܐܠܗܐ ܚܝܐ، ܠܐ ܚܕ ܐܠܗܐ ܕܚܢܦܐ ܝܗܘܐ، ܗܪ ܐܝܟ ܕܐܢܝ ܝܗܘܕܝ̈ܐ ܝܢ ܝܘܢܝ̈ܐ، ܐܢܝ ܟܬܒ̈ܐ ܢܘܟܪ̈ܝܐ، ܐܢܝ ܟܡܐ ܕܪ̈ܐ ܟܬܝܒܐ ܝܢܐ ܒܘܬ ܗܘ ܐܠܗܐ ܕܐܒܗ̈ܬܢ ܗܡܢܝ ܒܝܗ. ܘܦܪܨܘܦܐ ܕܝܕܥܝܬܘܢ ܬܚܡܢ ܕܝܝ ܒܘܬ ܕܐܗܐ ܨܘܬܐ ܡܘܕܝ ܝܠܗ. ܐܢܐ ܐܢܝ ܟܡܐ ܫܢ̈ܐ ܐܗܐ ܢܘܩܙܐ ܐܢܢܩܝܐ ܓܘ ܬܫܥܝܬܐ ܕܐܘܡܬܢ ܩܪܝܐ ܝܘܢ ܘܗܘܓܝܢ ܥܠܗ، ܣܘܪܥܦܐ ܝܘܢ، ܣܥܬ ܒܝܘܡܢ̈ܐ ܒܝܪܚܐ ܣܘܚܨܝܐ ܝܘܢ ܒܥܣܪܝܬ ܒܐܡܝܬ ܟܬܒ̈ܐ ܒܠܫܢܐ ܐܬܘܪܝܐ ܘܒܠܫܢ̈ܐ ܐܚܪ̈ܢܐ، ܐܬܝܢ ܠܕܐܗܐ خلاصة، ܕܐܗܐ ܚܘܬܡܐ، ܩܕ ܐܒܗ̈ܬܢ ܟܐ ܗܡܢܝ ܗܘܘ ܕܗܘ ܐܠܗܐ ܐܚܝܕ ܟܠ ܕܝܠܗ ܗܪ ܐܕܝܐ ܗܪ ܗܘ ܐܠܗܐ ܝܠܗ، there's only one God. ܓܘ ܟܠ ܙܒܢܐ ܕܚܝܘܬܐ ܕܒܪܢܫܐ ܕܝܠܗ ܗܘܝܐ ܐܚܟܝ ܚܕ ܐܠܗܐ. ܐܚܢܢ ܐܫܘܪ̈ܝܐ ܩܪܚ ܗܘܐ ܠܗ ܒܫܡܗ ܐܨܠܝܐ ܐܫܘܪ، ܡܠܬ̈ܐ ܐܚܪ̈ܢܐ ܕܥܒܪ ܘܒܩܕܡ ܒܩܪܝܐ ܒܫܡܐ ܘܛܢܝܐ ܐܬܪܢܝܐ ܕܝܗ. ܐܝ ܠܐ ܒܥܝܐ ܠܗ ܗܡܙܡܬܐ ܐܠܗ. ܢܘܩܙܐ ܐܨܠܝܐ ܝܠܗ ܕܐܚܢܢ ܩܢܛܪܢܚ ܠܘܟ ܝܢ ܐܠܗ ܝܠܗ، ܐܝܡܢ ܡܘܫܐ ܢܒܝܐ ܒܬܦܩܐ ܝܠܗ ܒܐܠܗܐ. ܐܠܗܐ ܫܡܗ ܡܕܟܘܪ ܩܐ ܡܘܫܐ. So ܐܗܐ ܐܚܘܢܢ ܕܝܠܗ ܪܒܐ ܝܠܝܦܐ ܓܘ ܓܓܠܐ ܥܕܬܢܝܐ، ܒܛܠܒܐ ܡܢܗ ܚܕܐ ܓܗܐ ܐܚܪܬܐ، ܐܗܐ ܚܩܐ ܕܬܦܩܬܐ ܕܡܘܫܐ ܢܒܝܐ ܒܐܠܗܐ ܩܪܝ ܠܗ بدقة، ܠܐ ܐܚܟܝ ܗܕܟܐ ܥܒܪ ܡܢ ܐܠܗ، ܐܝܢܐ ܩܪܝ ܠܗ ܒܚܕܐ ܬܚܡܢܬܐ ܐܘܡܬܢܝܬܐ ܐܫܘܪܝܬܐ. ܐܢ ܐܝܬܠܗ ܪܓܝܓܘܬܐ ܩܐ ܐܘܡܬܗ ܐܫܘܪܝܬܐ، ܐܢ ܒܩܪܝܐ ܝܠܗ ܓܢܗ ܐܫܘܪܝܐ، ܐܢ ܕܝܠܗ ܓܘ ܓܓܠܐ ܥܕܬܢܝܐ ܝܘܠܦܢܗ ܩܢܝܗ ܝܠܗ، ܝܢ ܓܘ ܓܓܠܐ ܐܘܡܬܢܝܐ، ܘܐܝܬܠܗ ܚܘܒܐ ܕܐܘܡܬܗ، ܓܪܓ ܐܗܐ ܦܬܓܡܐ، ܐܗܐ ܬܦܩܬܐ ܕܡܘܫܐ ܢܒܝܐ ܒܐܠܗܐ ܓܪܓ ܩܪܝ ܠܗ ܒܕܗܘ ܬܚܡܢܬܐ ܐܘܡܬܢܝܬܐ. ܣܒܒ ܐܚܢܢ ܐܫܘܪ̈ܝܐ، ܒܩܪܚ ܓܢܢ ܐܫܘܪ̈ܝܐ، ܐܢ ܓܫܩܚ ܠܓܢܢ ܕܐܡܪܚ ܐܗܐ ܫܡܐ ܐܫܘܪܝܐ ܡܐܝܟܐ ܝܠܗ ܐܬܝܐ ܩܐ ܕܝܢ؟ ܘܐܢܐ ܡܙܒܛܢ ܩܐ ܕܝܘܟܘܢ، ܐܚܢܢ ܐܫܘܪ̈ܝܐ ܠܐ ܝܘܚ ܣܘܢܣܠܐ ܡܢ ܕܗܘ ܐܫܘܪ ܒܪܘܢܐ ܕܫܝܡ. ܣܒܒ ܓܘ ܐܘܪܝܬܐ ܒܚܙܝܬܘܢ ܒܐܡܪܐ ܝܢܐ، ܐܢܝ ܬܠܬܐ ܒܢܘܢ̈ܐ ܕܢܘܚ، ܡܢ ܒܬܪ ܛܘܦܢܐ ܢܘܚ ܐܝܬ ܗܘܐ ܠܗ ܬܠܬܐ ܒܢܘܢ̈ܐ، ܚܕ ܒܪܘܢܗ ܢܘܓܐ ܕܫܝܡ ܝܗܘܐ ܫܡܗ ܢܡܪܘܕ. ܒܩܪܝܐ ܝܢܐ ܓܘ ܐܘܪܝܬܐ ܒܐܡܪܐ ܝܢܐ ܢܡܪܘܕ the Assyrian. ܩܐ ܚܕ ܡܢ ܒܢܘܢ̈ܐ ܕܫܝܡ، ܗܘ ܒܪܘܢܐ ܓܘܪܐ ܕܢܘܚ، ܐܝܬ ܗܘܐ ܠܗ ܚܡܫܐ ܐܫܬܐ ܒܢܘܢ̈ܐ، ܠܐ ܝܕܥܢ ܟܡܐ ܒܢܬ̈ܐ ܐܝܬ ܗܘܐ ܠܗ، ܣܒܒ ܓܘ ܐܘܪܝܬܐ ܠܐ ܡܕܟܪ ܠܗܘܢ ܫܡܢ̈ܐ ܕܒܢܬ̈ܐ ܕܐܢܝ ܦܛܪܝܪ̈ܟܐ ܕܥܒܪ، ܐܚܟܝ ܐܘܪ̈ܙܐ ܡܕܟܪ ܠܗܘܢ ܫܡܢ̈ܐ. ܚܕ ܡܢܗ ܫܡܗ ܝܗܘܐ ܐܫܘܪ. So ܐܚܢܢ ܓܘ ܫܢ̈ܐ ܕܥܒܪ، ܕܘܪ ܕܥܒܪ، ܐܡܝܪܚ ܐܗܐ، ܐܚܢܢ ܣܘܢܣܠܚ ܡܢ ܕܐܘܐ ܐܫܘܪ ܒܪܘܢܐ ܕܫܝܡ. ܡܕܝ ܩܪܢ ܫܝܡܝ̈ܐ، Semites، ܡܢ ܥܪܒܝܐ ܝܗܘܕܝܐ. ܐܝܢܐ ܡܙܒܛܢ ܩܐ ܕܝܘܟܘܢ، ܐܚܢܢ ܠܐ ܝܘܚ ܣܘܢܣܠܐ ܡܢ ܐܫܘܪ. أبداً. ܐܕܝܐ ܢܡܪܘܕ، ܐܡܪܐ ܢܡܪܘܕ the Assyrian. ܢܡܪܘܕ ܣܢܣܠܐ ܡܢ ܕܗܘ ܐܫܘܪ، ܒܪܘܢ ܫܝܡ، ܐܗܐ ܕܐܟܝ ܗܘܝܐ؟ ܕܐܟܝ ܗܘܝܐ، ܐܢܫܐ ܒܪܝܟܐ؟ ܢܡܪܘܕ ܝܗܘܐ ܓܘ ܐܝܬܘܬܐ ܡܢ ܩܕܡ ܒܪܘܢܐ ܫܝܡ، ܫܝܡ ܐܬܝ ܗܘܐ ܠܗ ܚܕ ܡܢ ܒܢܘܢ̈ܗ ܐܫܘܪ. ܘܫܡܐ ܕܐܫܘܪ ܝܗܘܐ ܓܘ ܐܝܬܘܬܐ ܡܢ ܩܕܡ ܛܘܦܢܐ، ܡܢ ܩܕܡ ܢܘܚ، ܡܢ ܩܕܡ ܕܐܢܝ ܬܠܬܐ ܒܢܘܢ̈ܐ ܕܢܘܚ. ܫܝܡ ܘܝܦܬ ܘܚܡ ܝܗܘܐ ܫܡܢ̈ܐ، ܚܕ ܫܡܢ̈ܐ ܐܝܬ ܗܘܐ ܠܗܘܢ. ܠܐ ܡܘܚܙܝܢ ܩܐ ܕܝܘܟܘܢ ܒܣܒܛܘܝܬ̈ܐ، ܫܡܢ̈ܐ ܕܡܠܟ̈ܐ ܕܐܬܘܪ ܕܝܢܐ ܗܘܟܡܐ ܓܘ ܡܬܐ ܕܐܫܘܪ ܡܢ ܩܕܡ ܛܘܦܢܐ. ܝܥܢܝ ܡܪܕܘܬܐ، ܝܘܠܦܢܐ، ܠܫܢܐ، civilization، ܡܕܝܢܝܘܬܐ ܕܐܬܘܪ ܝܗܘܐ ܓܘ ܐܝܬܘܬܐ ܡܢ ܩܕܡ ܛܘܦܢܐ، ܡܢ ܩܕܡ ܫܝܡ ܦܐܫ ܡܘܠܕܐ، ܡܢ ܩܕܡ ܒܪܘܢܐ ܫܝܡ ܐܬܝ ܗܘܐ ܓܘ ܐܝܬܘܬܐ. So ܕܐܟܝ ܒܬ ܗܘܝܐ ܐܚܢܢ ܐܫܘܪ̈ܝܐ ܐܢ ܫܡܢ ܝܗܘܐ ܓܘ ܐܝܬܘܬܐ ܬܡܐ، ܐܝܬ ܗܘܐ ܠܢ ܐܫܘܪ̈ܝܐ، ܡܠܟ̈ܐ ܕܐܫܘܪ ܗܟܘܡܐ ܓܘ ܐܬܪܐ ܕܒܝܬ ܢܗܪܝܢ، ܐܡܪܚ ܩܕ ܐܚܢܢ ܣܢܣܠܐ ܝܘܚ ܡܢ ܕܗܘ ܐܫܘܪ ܒܪܘܢܐ ܫܝܡ. ܠܐ ܚܕܟܐ ܒܥܝܐ ܝܠܗ ܬܚܡܢܬܝܫܢ. ܠܐ ܗܕܟܐ ܒܡܠܝܣܬܐ، ܐܚܢܢ ܠܕܐܢܝ ܢܘܩܙܐ ܐܨܠܝܐ ܓܘ ܬܫܥܝܬܐ ܕܐܘܡܬܢ ܐܚܢܢ ܗܓܚ ܐܠܗ. ܗܓܚ ܐܠܗ ܒܚܕܐ ܬܚܡܢܬܐ ܦܪܩܛܝܩܝܬܐ، ܚܙܚ ܓܘ ܐܘܪܝܬܐ ܡܘܕܝ ܝܢܐ ܟܬܝܒܐ، ܚܙܚ ܬܘܠܕܬ̈ܐ ܕܝܢܐ ܐܬܝܐ ܡܢ ܒܬܪ ܐܕܡ، ܡܘ ܫܡܢ̈ܐ ܦܝܫܐ ܡܘܬܒܐ ܠܗ، ܐܠܗܐ ܓܘ ܝܗܒ ܫܩܠܗ ܡܢ ܒܪܢܫܘܬܐ ܒܐܗܐ ܥܕܢܐ، ܡܘܕܝ ܗܡܙܡܝܬ̈ܐ ܐܡܪܐ ܝܠܗ، ܐܠܗܐ ܓܘ ܝܗܒ ܫܩܠܗ ܡܢ ܡܘܫܐ ܢܒܝܐ، ܒܡܘܕܝ ܐܘܪܚܐ ܐܬܝܐ ܠܐܝܬܘܬܐ ܘܩܡܘ، ܟܠܢ ܓܪܓ ܝܕܥܚ ܠܗܘܢ. ܠܐ ܗܕܟܐ ܒܣܘܪܗܒܐ ܡܬܚ ܠܘܡܐ ܥܠܝ ܝܢ ܥܠ ܐܚܪ̈ܢܐ ܕܝܢܐ ܐܢܝ ܟܡܐ ܫܢ̈ܐ ܓܘ ܕܐܗܐ ܓܓܠܐ ܥܒܝܕܐ ܣܚܣܝܬ̈ܐ ܪܒܐ ܥܡܘܩܐ. ܕܝܘܚ ܕܟܝܘ، ܬܘܡܙܘ ܬܫܥܝܬܐ ܕܦܝܫܬܐ ܟܬܝܒܬܐ ܒܢܘܟܪ̈ܝܐ ܕܐܘܡܬܢ ܐܫܘܪܝܬܐ. ܐܢܐ ܕܝܘܡ ܡܢܝ ܩܕܡܐܝܬ ܒܬ ܩܪܢ ܩܐ ܕܝܘܟܘܢ ܐܗܐ ܗܩܝܬ ܕܬܦܩܬܐ ܕܡܘܫܐ ܒܐܠܗܐ. ܒܬ ܡܚܙܢ ܩܐ ܕܝܘܟܘܢ ܫܘܫܐ ܕܚܕܘܐ. ܐܗܐ ܟܬܝܒܬܐ ܫܩܝܠܘܢ ܡܢ ܕܗܘ ܟܬܒܐ ܕܐܘܪܝܬܐ ܕܗܘ ܡܚܝܢܐ ܡܘܚܙܐ ܠܝ ܩܐ ܕܝܘܟܘܢ. ܗܘ ܟܬܒܐ ܕܐܘܪܝܬܐ ܘܚܕܬܐ، ܕܚܕܬܐ ܝܠܗ ܓܘ ܬܠܬܐ volumes، ܐܘܪܝܬܐ ܕܥܬܝܩܬܐ ܥܬܝܩܬܐ ܝܠܗ ܓܘ ܬܠܬܐ ܕܘܒܩ̈ܐ، ܘܥܬܝܩܬܐ ܚܕܬܐ ܝܢ New Testament ܝܠܗ ܓܘ ܬܠܬܐ ܕܘܒܩ̈ܐ. ܚܙܝܬܘܢ ܚܕ ܣܗܡܐ ܡܢܗ ܦܝܫܐ ܝܠܗ ܟܬܝܒܐ ܒܠܫܢܐ ܣܦܪܝܐ ܐܬܘܪܝܐ، ܕܐܢ ܢܘܟܪ̈ܝܐ ܩܪܝ ܗܘܘ ܠܗ ܐܪܡܝܐ. ܗܪ مقابل ܕܝܗ ܒܪܩܘܒܠܗ ܦܝܫܬܐ ܝܠܗ ܬܘܪܓܡܬܐ ܠܠܫܢܐ ܣܘܕܝܐ. ܓܘ ܕܐܗܐ ܬܪܓܡܬܐ ܡܥܒܪܬܐ ܠܠܫܢܐ ܣܘܕܝܐ ܪܒܐ ܚܠܛܐ ܓܘܗ ܐܝܬܢ، ܪܒܐ ܚܒܪ̈ܢܐ ܕܐܬܪܐ ܡܠܬ ܢܘܟܪܝܐ ܝܢܐ ܓܘܗ. ܐܝܢܐ it's okay. ܘܐܗܐ ܐܘܪܝܬܐ ܦܝܫܬܐ ܟܬܝܒܬܐ ܫܢܬ 1852. ܐܝ ܝܠܗ ܐܘܪܝܬܐ ܩܕܡܝܬܐ ܓܘ ܕܐܢܝ ܕܘܪ̈ܐ ܚܕܬ̈ܐ ܦܝܫܬܐ ܛܒܥܬܐ ܓܘ ܐܘܪܡܝ ܫܢܬ 1852. ܡܢ ܒܬܪ 10 ܫܢ̈ܐ ܝܢ 12 ܫܢ̈ܐ ܡܢ ܒܬܪ ܕܐܢܝ ܥܬܝܩ̈ܐ ܕܐܬܘܪ̈ܝܐ ܫܘܪܝ ܠܗܘܢ ܦܠܛܐ ܡܢ ܚܘܬ ܐܪܥܐ ܕܝܢܐ ܓܘ ܕܘܪ ܫܪܘܟܢ، ܐܢܝ ܥܬܝܩ̈ܐ ܩܕܡܝ̈ܐ، ܐܢܝ ܠܡܫܘ، ܐܢܝ ܠܡܣܘ، ܩܐ ܓܗܐ ܩܕܡܝܬܐ ܦܠܛ ܠܗܘܢ ܡܢ ܚܘܬ ܥܦܪܐ، ܝܗܘܐ ܫܢܬܐ ܕܝܪܚܐ ܕܬܡܘܙ ܝܗܘܐ، ܫܢܬ 1843. ܒܐܡܝܠ ܒܘܬܐ، consul ܦܪܢܣܝܐ ܓܘ ܡܘܨܠ. ܗܝ ܥܕܢܐ ܐܢܝ ܠܘܚ̈ܐ ܫܘܪܝ ܠܗܘܢ ܦܠܛܐ، ܒܐܠܦ̈ܐ، ܒܡܠܝܘܢ̈ܐ ܕܝܗ، ܦܠܛܐ ܡܢ ܚܘܬ ܐܪܥܐ. ܝܥܢܝ ܡܪܕܘܬܐ ܐܬܘܪܝܬܐ، ܝܘܠܦܢܐ ܐܬܘܪܝܐ، ܐܝܬܘܬܐ ܐܫܘܪܝܬܐ ܩܐ ܓܗܐ ܩܕܡܝܬܐ ܦܠܛ ܠܗ ܠܦܬܐ ܝܗܘܐ ܒܝܪܚܐ ܕܬܡܘܙ ܫܢܬ 1843. ܐܗܐ ܐܘܪܝܬܐ ܕܐܢܐ ܗܡܙܘܡܐ ܒܘܬ ܕܝܗ، ܚܕ 10 ܫܢ̈ܐ ܡܢ ܒܬܪ ܗܕܐ ܦܝܫܬܐ ܛܒܥܬܐ. ܘܚܙܝܡܘܢ ܓܘ ܡܘܕܝ ܚܠܛܐ ܝܗܘܐ ܓܘܗ. ܐܝܢܐ ܢܝܫܐ ܕܗܡܙܡܬܝ ܝܠܗ، ܒܥܝܢ ܥܒܕܢ ܚܕܐ ܗܓܝܬܐ ܠܚܒܪ̈ܢܐ ܕܐܠܗܐ ܕܝܠܗ ܒܐܡܪܐ ܩܐ ܡܘܫܐ. ܐܚܬܘܢ ܘܐܢ ܝܕܥܘܟܘܢ ܐܗܐ ܡܣܠܐ ܕܘܢ، okay؟ ܐܢ ܢܝܚܐ ܒܬ ܩܪܢ ܩܐ ܕܝܘܟܘܢ، ܩܕ ܡܨܢ ܚܝܠܐ ܕܐܗܐ، ܐܢܐ ܒܬ ܩܪܢ ܐܚܘܢܐ ܓܘ ܐܘܪܘܦܐ، ܕܥܠ television program ܕܝܗ ܥܠ internet، ܠܫܢܐ ܡܘܪܝܚܐ ܝܠܗ، ܘܐܝܟ ܕܐܢܐ ܫܡܥܢ ܠܐ ܒܝܕܥܐ ܡܘܕܝ ܗܡܙܘܡܐ. ܠܐ ܡܗܡ. ܘܐܝܬܢ ܐܚܘܢܘ̈ܬܐ ܚܬܘ̈ܬܐ ܓܘܘܒܘܢ، ܘܐܢܐ ܩܪܝܢ ܓܘܘܒܐ. أصلاً ܒܝܕܘܢ ܣܝܢܡܐ. Okay. ܐܙܝܚܢ ܓܘ ܣܦܪܐ ܕܡܦܩܢܐ. ܐܢܐ ܐܗܐ ܡܠܘܐܐ ܒܬ ܩܪܢ ܩܐ ܕܝܘܟܘܢ ܓܘ ܣܦܪܐ ܕܡܦܩܢܐ، ܩܦܠܐܘܢ ܓܡܠ 3، ܘܩܦܠܐܘܢ ܕܠܬ ܒܬ ܩܪܢ ܩܐ ܕܝܘܟܘܢ. ܣܒܒ ܓܘ ܣܦܪܐ ܕܡܦܩܢܐ، ܝܥܢܝ Exodus، ܒܠܫܢܐ ܐܢܓܠܣܢܝܐ، ܓܘ ܩܦܠܐܘܢ ܓܡܠ ܘܕܠܬ ܐܗܐ ܚܩܐ ܕܝܠܗ ܬܡܐ. ܫܡܢ ܐܫܘܪܝܐ ܬܡܐ ܦܝܫܐ ܝܠܗ ܡܘܕܥܐ ܩܐ ܡܘܫܐ ܢܒܝܐ. ܫܒܘܩ ܡܢ ܕܘܟܢ̈ܐ ܐܚܪ̈ܢܐ ܓܘ ܐܘܪܝܬܐ ܒܚܙܝܬܘܢ ܓܠܝܐܝܬ ܐܗܐ ܡܣܠܐ ܒܓܠܝܐ ܝܢܐ، ܡܕܘܥܐ ܝܢܐ ܐܚܢܢ ܐܫܘܪܝܐ ܡܐܝܟܐ ܝܘܚ ܐܬܝܐ. ܢܘܩܙܐ ܐܢܢܩܝܐ ܝܠܗ، ܐܝܡܢ ܐܠܗܐ ܩܐ ܡܘܫܐ ܫܡܗ ܡܪܗ ܝܠܗ، ܡܪܗ ܝܠܗ ܐܗܐ ܝܠܗ ܫܡܝ. ܡܘ ܐܠܗܐ ܡܪܗ ܝܠܗ ܐܗܐ ܫܡܝ، ܐܚܢܢ ܐܡܪܚ ܠܐ، ܗܘ ܠܐ ܝܗܘܐ ܫܡܗ. ܐܘ ܐܚܟܝ ܡܪܗ ܐܢܐ ܝܘܢ ܗܘ ܕܝܗܘܐ. ܠܐ، ܐܠܗܐ ܡܪܗ ܝܠܗ ܐܘܐ ܝܠܗ ܫܡܝ. ܬܠܬܐ ܓܗ̈ܐ، ܐܪܒܥܐ ܓܗ̈ܐ ܩܐ ܡܘܫܐ ܢܒܝܐ ܡܪܗ ܝܠܗ ܐܗܐ ܝܠܗ ܫܡܝ. ܡܪܗ what؟ ܡܪܗ ܝܠܗ ܐܗܐ ܝܠܗ ܫܡܝ. So ܠܐܟܐ ܡܣܠܐ ܒܚܬܡܐ ܝܠܗ، ܠܐ؟ So ܐܢ ܬܠܬܐ ܚܒܪ̈ܢܐ، ܐܢ ܐܪܒܥܐ ܚܒܪ̈ܢܐ، ܟܠ ܚܒܪܢܐ ܕܝܗܘܐ، ܕܝܠܗ ܐܠܗܐ ܡܪܐ ܩܐ ܡܘܫܐ، ܓܘ ܕܐܢ ܬܠܬܐ ܚܒܪ̈ܢܐ ܝܠܗ ܫܡܐ ܕܐܠܗܐ. ܐܝ ܒܥܝܐ ܝܠܗ ܕܘܪܫܐ ܠܗ؟ ܠܐ ܡܚܫܐ. ܣܒܒ ܐܠܗܐ ܒܓܢܗ ܡܪܐ ܝܠܗ ܐܗܐ ܝܠܗ ܫܡܝ. ܡܪܐ ܝܠܗ ܐܗܐ ܫܡܝ ܒܬ ܦܐܫ ܕܟܪܐ ܕܝܝ، ܝܥܢܝ ܠܚܘܕܢܐ ܕܝܝ ܒܬ ܦܐܫ ܩܐ ܕܪܐ ܕܕܪܐ ܕܐܬܝ. So ܠܐܟܐ ܡܣܠܐ ܨܦܝܬܐ ܝܠܗ، ܠܐ؟ ܐܢ ܬܠܬܐ ܚܒܪ̈ܢܐ، ܐܝܡܢ ܡܘܫܐ ܢܒܝܐ ܒܩܘܪܐ ܝܠܗ ܡܢ ܐܠܗܐ، ܡܪܐ ܝܠܗ ܡܘܕܝ ܝܠܗ ܫܡܘܟ؟ ܐܠܗܐ ܡܪܐ ܝܠܗ ܫܡܗ ܫܪܐ ܠܗ ܩܐ ܕܝܗ. ܐܠܗܐ ܚܣ ܠܝ ܚܘ ܠܐ ܝܠܗ ܕܓܘܠܐ ܩܐ ܡܘܫܐ ܢܒܝܐ. ܒܥܐ ܚܪܫ ܠܗ ܚܕܟܡܐ ܒܚܕܟܡܐ ܚܒܪ̈ܢܐ ܐܝܢܐ ܠܝܬܢ ܓܘܗ ܫܡܗ. ܠܐ، ܡܪܐ ܐܗܐ ܝܠܗ ܫܡܝ. So ܓܘ ܕܐܢ ܬܠܬܐ ܚܒܪ̈ܢܐ، ܐܗܝܐ، ܐܫܪ، ܚܝܐ. ܐܢ ܬܠܬܐ ܚܒܪ̈ܢܐ، ܐܡܢ ܡܢܝܗܝ ܝܠܗ ܫܡܐ ܕܐܠܗܐ؟ ܐܡܢ ܝܠܗ ܫܡܐ ܕܐܠܗܐ؟ ܗܕܝܐ ܒܬܪ ܕܝܠܢ ܓܘ ܕܐܢ ܬܠܬܐ ܚܒܪ̈ܢܐ ܝܠܗ ܫܡܐ ܕܐܠܗܐ، ܓܪܓ ܣܓܕܚ ܠܕܐܢ ܬܠܬܐ ܚܒܪ̈ܢܐ، ܠܐ؟ ܐܗܝܐ، ܐܫܪ، ܚܝܐ. ܓܘ ܐܘܪܝܬܐ، ܐܢ ܬܠܬܐ ܚܒܪ̈ܢܐ، ܓܘ ܣܗܡܐ ܣܦܪܝܐ ܕܐܘܪܝܬܐ، ܐܢ ܬܠܬܐ ܚܒܪ̈ܢܐ ܟܬܝܒܐ ܝܢܐ ܒܕܐܗܐ ܦܨܠܐ. ܐܗܝܐ، ܐܫܪ، ܚܝܐ، ܚܝܐ، حياة. ܝܥܢܝ ܐܢܐ ܝܘܢ، ܐܫܪ ܝܠܗ ܐܠܗܐ، ܚܝܐ ܡܥܢܝܐ living. ܐܢܐ ܝܘܢ ܐܠܗܐ ܚܝܐ. I am the living God. ܐܠܐ ܝܠܗ ܒܘܫ ܒܣܡܬܐ ܘܒܘܫ ܬܪܘܨܬܐ ܡܢ ܕܐܚܢܢ ܬܪܓܡܚ ܠܗܘܢ ܬܠܬܐ ܚܒܪ̈ܢܐ، ܐܢܐ ܝܘܢ ܗܘ ܕܝܘܢ. Okay، ܐܬܝܚ ܠܚܒܪܐ ܕܐܫܪ. ܗܕܝܐ ܒܫܪܝܬܐ ܐܫܪ، ܝܡܪܚ ܗܘܐ ܐܫܪ، ܬܪܓܘܡܐ ܝܢܐ I am which I am, I am who I am. ܐܝܢܐ ܡܢ ܒܬܪ ܗܕܝܐ ܝܕܥ ܠܢ ܓܘ ܡܬܚܐ ܕܐܢܝ 50 ܫܢ̈ܐ، ܐܢܝ Assyriologists، ܒܐܠܦܝ̈ܐ ܡܢܝܗܝ، ܒܐܡܐ̈ ܡܢܝܗܝ، ܒܐܡܪܐ ܝܢܐ ܐܗܐ ܚܒܪܐ ܕܐܫܪ ܝܠܗ synonym ܡܢ ܚܒܪܐ ܕܐܫܘܪ ܘܐܫܪ. ܫܡܐ ܕܐܒܗ̈ܬܢ ܒܕܥܒܪ ܦܝܫܐ ܝܗܘܐ ܩܪܝܐ ܒܕܐܢܝ ܬܠܬܐ ܫܡܢ̈ܐ، ܒܕܐܢܝ ܬܠܬܐ ܐܘܪ̈ܚܬܐ. ܝܠܗ ܗܘ vowel، ܗܘ ܙܘܥܐ ܒܦܠܓܐ. ܝܠܗ ܝܢ ܝܘ، ܝܢ ܐ، ܝܢ ܐܝ. ܐܢܝ ܙܘܥ̈ܐ ܝܢܐ، ܡܙܥܙܥܢ̈ܐ ܝܢܐ، ܪܬܡܐ ܕܝܗܝ ܕܡܝܢܐ ܠܚܕܕܐ. ܗܕܝܐ ܐܢܝ Assyriologists ܐܢܝ ܒܘܫ ܪ̈ܫܝܐ ܕܝܢܐ ܩܝܡܐ ܓܘ ܕܘܢܝܐ، ܗܐ ܡܢ ܫܢܬܐ ܕ1923، Olmsted، ܐܘ ܕܝܗܘܐ ܓܘ Oriental Institute ܓܘ ܫܝܟܓܘ، ܕܝܠܗ ܟܬܝܒܐ ܗܘ ܟܬܒܐ ܕܗܕܟܐ ܚܠܝܡܐ ܝܠܗ، ܡܘܚܙܝܢ ܩܐ ܕܝܘܟܘܢ. ܫܢܬܐ ܕ1923 ܗܘ ܟܬܒܐ ܟܬܝܒܐ ܝܠܗ. ܡܢ ܩܕܡ ܕܐܢܐ ܒܪܢ ܗܘܐ ܡܢ ܝܡܝ، ܡܢ ܩܕܡ ܪܩܝܬܐ ܕܐܬܘܪ ܐܬܝܐ ܓܘ ܐܝܬܘܬܐ، ܒܐܡܪܐ ܝܠܗ the word ܐܫܪ ܝܠܗ ܐܫܘܪ. ܡܘ ܐܢܐ ܬܦܝܩܢ ܒܝܗ ܫܢܬܐ 1923، ܡܐ ܗܕܐ ܒܐܡܪܐ ܝܘܢ ܩܐ ܕܝܘܟܘܢ ܐܫܪ ܝܠܗ ܐܫܘܪ؟ ܠܐ، Olmsted ܚܘܫܘܢ ܓܘ ܕܐܢܝ ܒܝܬ ܨܘܒ̈ܐ ܓܘ ܟܠ ܕܘܢܝܐ. ܒܫܡܐ ܝܠܗ Olmsted، A. T. Olmsted، ܗܘܝܐ ܝܠܗ ܡܢ ܝܡܐ ܓܘ ܐܘܚܕܢܐ ܕIllinois. ܝܗܘܐ professor of Assyriology ܓܘ Oriental Institute, University of Chicago. ܐܘܐ ܥܒܝܕܐ ܝܠܗ ܦܠܬܫܝܬ̈ܐ. ܐܘܐ ܫܘܪܐ ܠܗ ܗܘ ܟܬܒܐ ܕAssyrian Dictionary ܒܟܬܒܗ، ܫܢܬܐ 1923 ܡܢ ܚܒܪ̈ܘܬܗ. ܐܘܐ ܝܗܘܐ ܚܕ ܝܗܘܕܝܐ، ܝܗܘܕܝܐ ܡܢ ܝܡܐ ܘܒܒܐ ܝܗܘܕܝܐ. ܐܢ ܕܫܡܢ̈ܐ ܒܘܫ ܡܪܝܪ̈ܐ ܕܐܘܡܬܐ ܐܬܘܪܝܬܐ. ܐܘܐ ܚܙܝܬܘܢ ܓܘ ܟܬܒܐ ܕܝܗ throughout. ܒܐܡܪܐ ܝܠܗ ܐܫܘܪ̈ܝܐ ܩܕܡܝ̈ܐ ܗܝܡܢܘܬܐ ܝܗܘܐ ܒܚܕ ܐܠܗܐ ܐܚܝܕ ܟܠ. ܗܝܡܢܘܬܐ ܝܗܘܐ monotheism، ܠܐ ܝܗܘܐ polytheism. Monotheism ܝܥܢܝ ܣܓܕܬܐ ܠܚܕ ܐܠܗܐ. Polytheism ܝܠܗ ܣܓܕܬܐ ܠܪܒܐ ܐܠܗ̈ܐ. ܗܘ ܢܘܩܙܐ ܕܬܪܝ ܒܐܡܪܐ ܝܠܗ ܘܡܩܘܝܐ ܝܠܗ ܥܠܗ، ܒܐܡܪܐ ܐܫܪ ܝܠܗ ܗܪ ܐܫܘܪ. ܒܬܪ ܒܬ ܬܢܐ ܡܢ ܒܬܪ ܡܢܗ Assyriologists ܐܚܪܢܐ، ܚܕ ܒܬܪ ܕܗܘ ܐܚܪܢܐ، ܟܠ ܡܘܕܘܝܐ ܝܢܐ ܒܕܐܗܐ ܡܣܠܐ. ܫܡܢ̈ܐ ܕܟܠ ܩܪܝܢ ܩܐ ܕܝܘܟܘܢ. ܡܘ ܐܢܐ ܩܕܡܝܐ ܝܘܢ ܕܐܡܪܝ ܩܕ ܐܫܪ ܝܠܗ ܐܫܘܪ؟ ܠܐ. ܗܘ ܐܬܘܪܝܐ ܩܕܡܝܐ ܕܐܗܐ ܡܣܠܐ ܦܘܫܩܐ ܠܗ ܩܐ ܕܝܢ ܝܗܘܐ ܡܢܚܐ ܓܘܪܓ ܠܡܙܐ ܓܘ ܕܗܘ ܟܬܒܐ ܕHoly Bible، ܕܝܗܘܐ ܚܘܬ ܡܗܕܝܢܘܬܐ ܕܡܢܚܐ ܕܡܪܝ ܝܫܘܥ ܫܡܥܘܢ ܠܐܟܐ ܓܘ ܬܪܠܟ. ܕܝܢܐ ܦܠܝܚܐ ܡܘܕܠܐ، ܗܘ Holy Bible، ܐܝܬܢ ܪܒܐ versions ܕܝܗ. ܗܘ ܡܘܕܝ ܝܠܗ ܒܐܡܪܐ؟ ܗܘ ܦܫܘܩܐ ܝܠܗ ܐܗܝܐ ܐܫܪ ܗܝܐ، ܒܠܫܢܐ ܐܢܓܠܣܢܝܐ ܦܫܘܩܐ ܝܠܗ ܒܐܡܪܐ I am the living God. So ܐܫܪ ܝܠܗ God. ܗܘ ܡܢܕܝ ܕܐܢܐ ܥܒܝܕܐ ܝܘܢ ܘܫܩܠܢ ܫܘܗܪܐ ܒܝܗ، ܝܠܗ ܩܕ ܐܢܐ ܓܘ ܕܐܢܝ ܚܘܪܙܐ ܕܡܘܩܪܒܢ ܩܐ ܕܝܘܟܘܢ ܐܢܝ ܟܡܐ ܫܢ̈ܐ، ܐܫܪ ܓܠܝܐܝܬ ܐܡܝܪܢ ܩܐ ܕܝܘܟܘܢ ܝܗܘܐ ܐܫܘܪ. ܓܘܪܓ ܠܡܙܐ ܡܢܕܝ ܠܐ ܝܠܗ ܒܐܡܪܗ. ܓܘܪܓ ܠܡܙܐ ܐܓܝ ܬܪܓܘܡܐ ܝܠܗ ܐܗܝܐ ܐܫܪ ܗܝܐ، I am the living God. Living God، ܡܢܝ ܝܗܘܐ living God ܒܗܝ ܥܕܢܐ؟ ܐܗܐ ܚܒܪܐ ܕܐܫܘܪ، ܐܫܪ ܝܠܗ ܐܫܘܪ. ܐܕܢܐ Assyriologists 10% ܡܢܗ ܐܢܫܐ ܒܪܝܟܐ ܕܚܘܫܘܢ ܩܪܝܡܘܢ ܠܟܬܝܒܝܬ̈ܐ. ܩܐ ܕܐܘܐ ܐܚܘܢܢ ܓܘ Europe، ܚܕܟܐ ܐܘܦ ܩܐ ܣܦܪ̈ܐ ܕܝܘܟ ܚܕܟܐ ܡܙܝܕ ܠܗܘܢ. ܠܐ ܐܚܟܝ ܪܫܘܟ ܡܘܫܪܐ ܓܘ ܕܐܢܝ ܟܬܒ̈ܐ ܥܕܬܢܝ̈ܐ. ܩܪܝ ܟܬܒ̈ܐ ܐܚܪ̈ܢܐ ܩܕ ܝܕܥܬ ܥܩܪܐ ܕܐܘܡܬܘܟ ܡܐܝܟܐ ܝܠܗ ܐܬܝܐ. So ܐܢܐ ܗܘ ܡܢܕܝ ܕܝܘܢ ܥܒܝܕܗ، ܕܡܘܩܘܝܢ ܥܠܗ ܐܢܝ ܟܡܐ ܫܢ̈ܐ، ܐܢܐ ܐܡܝܪܢ ܐܫܪ ܝܠܗ ܐܫܘܪ. ܝܗܘܕܝܐ ܚܕ ܓܗܐ ܚܙܐ ܫܡܐ ܕܐܫܪ، ܐܫܘܪ ܟܬܒ ܠܗ ܐܫܪ، ܒܐܝ ܟܬܒܝ ܠܗ. ܚܕ ܡܢ ܒܢܘܢ̈ܐ ܕܝܥܩܘܒ، ܐܝܣܪܐܝܠ، ܐܫܘܪܐܝܠ، ܝܗܘܐ ܐܫܘܪ. So ܐܝܐ ܒܥܝܐ ܠܗ ܟܪܒܐ، ܒܥܝܐ ܠܗ ܕܘܪܫܐ ܥܠܗ. ܢܝܫܐ ܗܡܙܡܬܝ ܝܠܗ ܩܕ ܡܢܚܐ ܓܘܪܓ ܠܡܙܐ ܐܗܐ ܟܬܒܐ ܪܒܐ ܕܐܘܡܬܢ، ܒܡܗܕܝܢܘܬܐ ܕܡܢܚܐ ܕܡܪܝ ܝܫܘܥ ܫܡܥܘܢ، ܐܢܝ ܟܬܒ̈ܐ، ܐܗܐ ܦܬܓܡܐ ܗܕܟܐ ܬܘܪܓܡ ܠܗ، I am the living God. ܚܘܫܘܢ ܩܪܝܡܘܢ ܠܟܬܒܗ. ܐܝܟ ܡܕܟܘܪܢ ܐܢܐ ܗܘ ܡܢܕܝ ܕܝܘܢ ܥܒܝܕܗ، ܕܝܘܢ ܫܠܝܡܐ ܠܕܐܢܝ ܝܘܠܦܢ̈ܐ ܕܐܢܝ Assyriologists، ܪܒܐ ܡܢܗ، ܠܐ ܚܕ ܘܬܪܝ ܘܬܠܬܐ، ܪܒܐ ܡܢܗ. ܐܢܐ ܐܡܪܢ ܐܫܪ ܝܠܗ ܐܫܘܪ. ܐܫܘܪ ܡܥܢܝܐ ܐܠܗܐ. ܐܢܐ ܝܘܢ ܐܠܗܐ ܚܝܐ. ܐܗܐ ܬܪܓܡܬܐ ܡܥܒܪܬܐ ܠܐ ܝܠܗ ܒܘܫ ܨܦܝܝ ܡܢ ܕܗܝ ܬܪܓܡܬܐ ܕܢܘܟܪ̈ܝܐ ܘܕܐܚܢܢ ܕܐ ܬܪܓܡܚ ܠܗ ܐܚܢܢ ܓܘ ܟܬܒܐ ܥܕܬܢܝܐ ܕܝܢ، ܬܪܓܡܚ ܠܗ ܐܢܐ ܬܠܬܐ ܚܒܪ̈ܐ ܝܐܡܪܚ ܐܢܐ ܝܘܢ ܗܘ ܕܝܘܢ. ܝܠܐ، ܐܢܐ ܝܘܢ ܗܘ ܕܝܘܢ، ܡܘܕܝ ܝܠܗ ܡܥܢܝܐ ܕܐܢܐ ܝܘܢ؟ ܐܢܐ ܝܘܢ ܗܘ ܕܝܘܢ. I am who I am. ܝܥܢܝ ܐܠܗܐ ܒܕܐܗܐ ܓܢܒܪܘܬܗ، ܒܕܐܗܐ ܩܕܝܫܘܬܐ ܕܝܗ، ܥܠܕܘܝܐ ܝܠܗ ܩܐ ܡܘܫܐ ܢܒܝܐ، ܐܡܪ ܠܗ ܠܐ ܟܐ ܐܬܢ ܟܡ ܠܗ ܦܘܡܘܟ. ܠܐ ܒܩܪ ܫܡܗ ܡܘܕܝ ܝܠܗ. ܐܢܐ ܝܘܢ ܗܘ ܕܝܘܢ، ܘܝܠܐ، ܝܠܐ. ܗܕܟܐ ܝܠܗ ܒܐܡܪܐ ܩܐ ܕܝܗ. ܐܠܗܐ ܫܪܝܪܐ، ܫܡܗ ܫܪܝܪܐ ܒܐܡܪܐ ܩܐ ܕܝܗ. ܒܐܡܪܐ I am the living God. ܘܒܬܪ ܗܕܟܐ ܡܩܘܝܐ ܝܠܗ ܕܐܗܐ ܡܣܠܐ. ܐܢܐ ܩܡ ܡܪܝܘܟ ܡܣܠܐ ܩܐ ܕܝܘܟ ܐܢܫ̈ܐ. Okay، ܫܪܐ ܒܩܪܝܐ ܓܘ ܕܐܗܐ، ܘܥܒܕ ܡܚܙܐ ܠܗ ܐܗܐ ܟܬܝܒܬܐ ܕܐܘܪܝܬܐ، ܘܣܡܗ ܒܠܫܢܐ ܣܦܪܝܐ، ܘܒܪܩܘܒܠ ܝܠܗ ܠܫܢܐ ܣܘܕܝܐ. ܐܗܐ corrupt ܠܫܢܐ ܕܝܢ، ܠܫܢܐ ܝܘܡܝܐ ܕܗܡܙܡܚ ܠܗ. ܡܢܗ ܡܢܝ ܩܪܝܡܘܢ ܠܗ ܐܚܬܘܢ. ܝܥܢܝ ܟܡܪܐ ܗܕܐ، ܥܒܕ، ܟܡܪܐ ܗܕܐ ܡܚܝܬܘܢ ܠܗ ܩܘܪܒܐ، ܒܐܢܐ ܐܬܘܬ̈ܐ ܓܪܘܣܐ، ܩܕ ܡܢܬܢ ܩܪܝ ܠܗ. ܐܝܟ ܕܝܬܘܢ ܓܫܘܩܐ ܠܫܘܫܐ ܕܚܙܘܐ، ܠܐܝܕܘܟܘܢ ܕܝܡܝܢܐ، right hand، ܝܠܗ ܠܫܢܐ ܣܦܪܝܐ. ܠܐܝܕܐ ܕܣܡܠܐ، left hand، ܝܠܗ ܣܘܕܝܐ. ܐܢܐ ܠܗܘ ܠܫܢܐ ܣܘܕܝܐ ܒܩܪܢ ܩܐ ܕܝܘܟܘܢ، ܐܢ ܝܠܗ، ܝܥܢܝ، ܥܠܬܐ، ܒܬ ܐܙܠܢ ܕܐܗܐ ܠܫܢܐ ܣܦܪܝܐ ܩܕ ܐܚܟܝ ܡܙܒܛܢ ܠܗ ܗܘ ܠܫܢܐ ܣܘܕܝܐ ܡܘܕܝ ܝܠܗ ܡܥܢܝܘܗ. ܐܚܟܝ ܡܣܠܐ ܝܠܗ ܡܐܝܟܐ ܫܪܢ ܐܢܐ. ܒܫܪܚ ܠܗ ܡܢ ܩܦܠܐܘܢ ܓܡܠ، ܡܢ ܟܬܒܐ ܣܦܪܐ ܕܡܦܩܢܐ، Exodus، ܓܡܠ 3. ܐܢܐ ܠܐ ܒܥܝܢ ܟܠܗ ܦܬܓܡܐ ܩܪܢ ܩܐ ܕܝܘܟ، ܐܚܟܝ ܒܩܪܢ ܐܝܡܢ ܕܝܠܗ ܡܘܫܐ ܒܬܦܩܐ ܒܐܠܗܐ، ܘܒܬܪ ܗܕܟ ܒܬ ܩܪܢ ܗܠ ܡܘܫܐ ܒܕܒܩܐ ܝܠܗ ܡܗܢܐ، ܒܐܡܪܐ ܐܢܐ ܠܐ ܝܘܢ ܦܪܡܘܝܐ ܗܡܙܡܝܬܘܟ ܣܒܒ ܐܢܐ ܦܠܬܟ ܝܘܢ، ܠܫܢܐ ܝܩܘܪܐ ܝܠܗ ܓܘ ܦܘܡܝ. ܐܠܗܐ ܕܐܗܐ ܥܕܢܐ ܝܗܒܠܗ ܝܠܗ ܚܕ ܛܘܦܣܐ ܕܐܡܪܐ، okay، ܐܢܬ ܠܝܬ ܠܘܟ ܫܘܠܐ ܡܢ ܠܫܢܘܟ ܦܠܬܟ ܝܠܗ ܝܢ ܠܐ. ܐܢܬ ܐܚܘܢܘܟ، ܫܡܐ ܕܐܚܘܢܘܟ ܕܐܡܪܐ ܝܠܗ، ܐܡܪܐ ܫܩܘܠ ܠܗ ܐܚܘܢܘܟ ܡܢܘܟ، ܚܘܫܘܢ ܬܦܩܘܢ ܒܦܪܥܘܢ، ܐܢܐ ܗܡܙܡܬܐ ܡܬܢ ܠܗ ܓܘ ܦܘܡܘܟܘܢ. ܐܝ ܕܒܩܪܢ ܩܐ ܕܝܘܟܘܢ ܘܬܡܐ ܒܬ ܟܠܚ. Okay، ܫܩܠܚ ܠܗ ܡܢ ܩܦܠܐܘܢ ܓܡܠ. ܡܘܫܐ، ܢܝܚܐ ܒܩܪܢ ܩܐ ܕܝܘܟܘܢ، ܟܡܐ ܥܕܢܐ ܫܩܠܚ ܘܫܩܠܐ. ܡܘܫܐ ܪܥܝܐ ܝܗܘܐ، ܡܘܫܐ ܟܐ ܡܪܥܝ ܗܘܐ ܥܪ̈ܒܐ ܕܝܬܪܘܢ، ܝܬܪܘܢ ܚܡܝܢܐ ܗܘܐ، ܟܗܢܐ ܕܡܕܝܢ، ܘܠܘܒܠ ܠܗ ܠܥܪ̈ܒܐ ܒܪܒܪܝܐ، ܘܐܬܐ ܠܗ ܠܛܘܪܐ ܕܐܠܗܐ ܠܚܘܪܝܒ. ܘܦܝܫ ܠܗ ܚܙܝܐ ܡܠܐܟܐ ܕܡܪܝܐ ܐܠܗ ܒܠܗܒܐ ܕܢܘܪܐ ܡܢ ܓܘ ܕܣܢܝܬܐ. ܘܚܙܐ ܠܗ ܘܗܐ ܣܢܝܬܐ ܒܩܝܕܐ ܒܢܘܪܐ. ܘܣܢܝܬܐ ܠܐ ܦܝܫ ܠܗ ܐܟܝܠܬܐ. ܘܐܡܝܪܗ ܡܘܫܐ: ܒܬ ܩܠܒܢ ܘܚܙܢ ܐܗܐ ܚܙܝܬܐ ܓܘܪܬܐ، ܩܡܘܕܝ ܝܠܗ ܒܩܝܕܐ ܣܢܝܬܐ. ܘܚܙܐ ܠܗ ܡܪܝܐ، ܐܝܡܢ ܡܘܫܐ ܢܒܝܐ ܡܦܠܘܚܐ ܝܠܗ ܚܒܪܐ ܕܡܪܝܐ، ܐܨܠܢ ܡܪܝܐ ܠܐ ܝܠܗ ܐܬܝܐ ܠܣܦܘ̈ܬܐ ܕܡܘܫܐ ܢܒܝܐ، ܗܘ ܡܦܠܘܚܐ ܝܠܗ ܚܒܪܐ ܕܝܗܘܐ، ܝܗܘܐ. ܡܪܝܐ ܝܠܗ ܚܒܪܐ ܐܬܘܪܝܐ، ܐܚܢܢ ܝܗܘܐ ܬܪܓܡܚ ܠܡܪܝܐ. ܐܢܓܠܣܢܝܐ ܬܪܓܡܢ Lord، ܚܒܪܐ ܕLord. So ܐܝܡܢ ܒܩܪܝܢ ܓܘ ܕܐܗܐ ܐܘܪܝܬܐ، ܐܗܐ ܩܦܠܐܘܢ ܓܡܠ، ܝܢ ܕܠܬ، ܐܝܡܢ ܐܗܐ ܚܒܪܐ ܕܡܪܝܐ ܠܐ ܝܠܗ ܐܬܝܐ ܠܫܢܐ ܕܡܘܫܐ ܢܒܝܐ. ܐܨܠܢ ܡܘܫܐ ܢܒܝܐ ܠܐ ܝܕܥ ܚܒܪܐ ܕܡܪܝܐ ܡܘܕܝ ܝܠܗ. ܐܚܟܝ ܒܝܕ ܬܪܓܡܬܐ ܡܥܒܪܬܐ ܗܡܙܡܬܐ ܕܡܘܫܐ، ܗܘ ܐܡܝܪܐ ܝܠܗ ܝܗܘܐ، ܝܢ Jehovah. ܐܚܢܢ ܬܪܓܡܢ̈ܐ ܕܝܢ ܡܢ ܓܒܐ ܕܝܗܘܐ ܡܟܬܒܐ ܝܢܐ ܡܪܝܐ، ܘܐܢܓܠܣܢܝܐ ܝܠܗ ܫܡܐ Lord. ܒܐܡܪܐ ܚܙܐ ܠܗ ܡܪܝܐ، ܝܢ ܝܗܘܐ، ܕܩܠܒ ܠܗ ܠܚܙܝܐ ܘܩܪܐ ܠܗ ܐܠܗ ܐܠܗܐ ܡܢ ܓܘ ܕܣܢܝܬܐ. ܐܡܝܪܗ ܡܘܫܐ، ܡܘܫܐ. ܘܐܡܝܪܗ ܗܐ ܐܢܐ. ܘܐܡܝܪܗ ܠܐ ܩܪܒܢܬ ܠܐܟܐ. ܫܠܚ ܨܘܠܘܟ ܡܥܠ ܐܩܠܘܟ، ܣܒܒ ܕܘܟܬܐ ܕܐܢܬ ܟܠܝܐ ܝܘܬ ܥܠܘܗ ܐܪܥܐ ܩܕܝܫܬܐ ܝܠܗ. ܡܘܫܐ ܒܟܬܒܐ ܝܠܗ ܩܕ ܚܕ ܡܠܐܟܐ ܬܦܩ ܠܗ ܒܝܗ. ܠܐ ܝܠܗ ܒܝܕܥܐ ܩܕ ܐܘܐ ܐܠܗܐ ܝܠܗ ܓܢܗ، ܡܕܐ ܒܩܪܐ ܫܡܗ ܡܘܕܝ ܝܠܗ. So ܐܝܡܢ ܕܝܠܗ ܩܪܒܘܠܐ ܠܕܗܝ ܐܢܐ ܢܨܘܝܬ̈ܐ ܕܝܠܗ ܠܗܒܐ ܕܢܘܪܐ ܒܠܗܝ ܘܫܘܩܐ ܩܠܢܐ، ܐܠܗܐ ܐܡܪ ܩܐ ܕܝܗ ܟܠܝ ܒܫܘܦܘܟ، ܕܘܪ ܠܒܬܪܐ، ܣܒܒ ܐܢܬ ܒܓܘܝܐ ܝܘܬ ܠܚܕ ܐܪܥܐ ܩܕܝܫܬܐ، ܝܢ ܕܘܪ ܠܒܬܪܐ. ܘܐܡܝܪܗ ܐܢܐ ܝܘܢ ܐܠܗܐ ܕܒܒܘܟ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ. ܡܘܟܣܐ ܠܗ ܡܘܫܐ ܦܬܗ. ܝܥܢܝ ܡܘܬܒ ܠܗ ܐܝܕܗ ܠܥܝܢܗ ܬܡܐ ܡܢ ܫܘܩܐ ܕܝܗܘܐ ܡܚܝܐ ܓܘ ܥܝܢܗ، ܣܒܒ ܙܕܥ ܠܗ ܡܢ ܓܫܘܩܐ ܥܠ ܐܠܗܐ. ܘܐܡܝܪܗ ܡܪܝܐ، ܝܗܘܐ، ܐܠܗܐ ܕܝܗܘܕܝ̈ܐ، ܫܡܐ ܕܐܫܘܪ ܡܘܬܒ ܠܗ ܝܗܘܐ، ܐܒܪܗܡ. ܘܐܡܝܪܗ ܐܢܐ ܝܘܢ ܐܠܗܐ ܕܒܒܘܟ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ. ܡܘܟܣܐ ܠܗ ܡܘܫܐ ܦܬܗ ܣܒܒ ܙܕܥ ܠܗ ܡܢ ܠܓܫܘܩܐ ܥܠ ܐܠܗܐ. ܘܐܡܝܪܗ ܡܪܝܐ: ܡܚܙܝܐ ܝܘܢ ܝܠܨܘ ܛܝܦܝ ܕܝܠܗ ܓܘ ܡܨܪܝܢ، ܘܡܩܘܚܬܝܗܝ ܫܡܝܥܐ ܝܘܢ ܡܢ ܩܕܡ ܡܦܠܚܢ̈ܐ ܕܫܘܚܪܐ، ܣܒܒ ܟܐ ܝܕܥܢ ܕܪܕܝܗܝ، ܘܨܠܝܐ ܝܘܢ ܠܦܨܘܝܐ ܡܢ ܐܝܕܐ ܕܡܨܪ̈ܝܐ، ܘܠܡܣܘܩܝܗܝ ܡܢ ܕܐܗܐ ܐܪܥܐ ܠܐܪܥܐ ܨܦܝܝ ܘܪܘܝܚܬܐ، ܠܐܪܥܐ ܡܓܪܝܢܬܐ ܕܚܠܒܐ ܘܕܘܫܐ، ܠܕܘܟܐ ܕܟܢܥܢܝ̈ܐ ܘܚܝܬܝ̈ܐ ܘܥܡܘܪ̈ܝܐ ܘܦܪܙܘܝ̈ܐ ܘܚܘܝ̈ܐ. ܐܠܗܐ ܩܐ ܡܘܫܐ ܒܐܡܪܐ ܝܠܗ: ܐܢܐ ܨܠܝܢ ܡܢ فوق، ܡܢ ܠܥܠ، ܩܕ ܛܝܦܝ ܝܣܪܝܠ ܐܢܫ̈ܐ ܕܝܘܟ ܝܐ ܡܘܫܐ ܢܒܝܐ، ܩܕ ܐܢܐ ܦܪܬܩܢ ܠܗܘܢ ܡܢ ܐܝܕܬܐ ܕܦܪܥܘܢ ܕܡܨܪ. ܝܥܢܝ ܐܠܗܐ ܨܠܝܐ ܝܠܗ ܠܛܘܪܐ ܣܝܢܝ ܬܡܐ ܩܐ ܚܕܐ ܥܠܬܐ، ܕܦܪܩ ܠܗ ܛܝܦܗ ܝܗܘܕܝ̈ܐ ܡܢ ܓܘ ܐܝܕܬܐ ܕܦܪܥܘܢ ܡܨܪ، ܗܐ ܡܠܟܐ ܕܡܨܪ ܕܝܗܘܐ ܒܙܠܡܐ ܥܠܝܗܝ. ܒܐܡܪܐ ܐܬܝܐ ܝܘܢ ܠܡܣܘܩܝܗܝ ܡܢ ܕܐܗܐ ܐܪܥܐ ܠܐܪܥܐ ܨܦܝܝ ܪܘܝܚܬܐ، ܠܐܪܥܐ ܕܟܢܥܢܝ̈ܐ، ܥܡܘܪ̈ܝܐ، ܐܢܝ ܛܝܦ̈ܐ ܦܪ̈ܝܫܐ ܕܒܚܝܐ ܝܗܘܘ ܓܘ ܐܪܥܐ ܩܕܝܫܬܐ. ܘܐܕܝܐ ܗܐ ܡܩܘܚܬܐ ܕܒܢܝ̈ ܝܣܪܝܠ ܐܬܐ ܠܗ ܠܟܣܠܝ، ܘܐܘܦ ܚܙܝܐ ܝܘܢ ܚܠܨܬܐ ܕܡܨܪ̈ܝܐ ܒܚܠܨܐ ܝܢܐ ܥܠܝܗܝ. ܘܐܕܝܐ ܬܐ ܒܬ ܫܕܪܢܘܟ ܠܟܣ ܦܪܥܘܢ، ܘܦܠܛ ܠܛܝܦܝ ܒܢܝ̈ ܝܣܪܝܠ ܡܢ ܡܨܪܝܢ. ܘܐܡܝܪܗ ܡܘܫܐ ܠܐܠܗܐ: ܡܢܝ ܝܘܢ ܐܢܐ ܕܐܙܠܢ ܠܟܣ ܦܪܥܘܢ ܘܕܦܠܛܢ ܒܢܝ̈ ܝܣܪܝܠ ܡܢ ܡܨܪܝܢ؟ ܘܐܡܝܪܗ: ܣܒܒ ܒܬ ܗܘܢ ܥܡܘܟ. ܐܠܗܐ ܐܡܪ ܠܗ ܩܐ ܕܝܗ: ܐܢܐ ܒܬ ܗܘܢ ܥܡܘܟ. ܘܐܗܐ ܐܠܘܟ ܢܝܫܢܩܐ ܕܐܢܐ ܩܡ ܫܕܪܢܘܟ. ܐܝ ܥܕܢܐ ܕܦܠܛܬ ܠܛܝܦܐ ܡܢ ܡܨܪܝܢ، ܒܬ ܦܠܚܝܬܘܢ ܠܐܠܗܐ ܥܠ ܕܐܗܐ ܛܘܪܐ. ܘܐܡܝܪܗ ܡܘܫܐ ܠܐܠܗܐ: ܗܐ ܐܢܐ ܐܙܠܢ ܠܟܣ ܒܢܝ̈ ܝܣܪܝܠ ܘܐܡܪܢ ܐܠܝܗܝ: ܐܠܗܐ ܕܒܒܘ̈ܬܘܟܘܢ ܩܡ ܫܕܪܝ ܠܟܣܠܘܟܘܢ، ܘܒܬ ܐܡܪܝ ܐܠܝ: ܡܘܕܝ ܝܠܗ ܫܡܗ؟ ܒܬ ܐܡܪܢ ܠܗܘܢ. ܘܐܡܝܪܗ ܐܠܗܐ ܠܡܘܫܐ، ܦܚܠܝܬܘܢ ܠܝ، ܐܢܐ ܐܙܠܢ ܠܟܣ ܒܢܝ̈ ܝܣܪܝܠ ܘܐܡܪܢ ܐܠܝܗܝ: ܐܠܗܐ ܕܒܒܘ̈ܬܘܟܘܢ ܩܡ ܫܕܪܝ ܠܟܣܠܘܟܘܢ، ܘܒܬ ܐܡܪܝ ܐܠܝ: ܡܘܕܝ ܝܠܗ ܫܡܗ؟ ܡܘܕܝ ܐܡܪܢ ܐܠܝܗܝ؟ ܠܐܟܐ ܡܘܫܐ ܒܐܡܪܐ ܝܠܗ ܩܐ ܐܠܗܐ، ܒܐܡܪܐ ܝܠܗ: ܐܢܬ ܡܢܝ ܝܘܬ؟ ܐܡܪܬ ܩܐ ܕܝܝ ܐܢܐ ܐܙܠܢ ܠܡܨܪ، ܦܪܩܢ ܠܗܘܢ ܛܝܦܐ ܕܝܝ ܡܢ ܐܝܕܬܐ ܕܡܨܪ، ܐܡܪܐ ܡܢܝ ܨܠܢ ܐܢܫ̈ܐ ܕܝܝ، ܐܢܝ ܐܢܫ̈ܐ ܕܝܝ ܐܢܝ ܐܬܝܐ ܠܐܫܬܐ ܛܘܪܐ ܬܡܐ، ܒܐܟܠܐ ܘܒܫܬܝܐ، ܐܢܝ ܒܣܓܕܐ ܝܗܘܘ ܠܚܕ ܡܘܓܐ ܬܡܐ، ܐܢܫ̈ܐ ܕܡܘܫܐ ܒܐܗܐ ܥܕܢܐ، ܠܚܕ ܬܘܪܐ ܒܣܓܕܐ ܝܗܘܘ. ܐܡܪܐ ܐܢܐ ܡܢܝ ܝܘܢ ܩܕ ܐܢܐ ܐܙܠܢ ܨܠܢ ܩܐ ܒܢܝ̈ ܛܝܦܐ ܕܝܝ، ܐܡܪܢ ܐܠܗܐ ܒܛܠܒܐ ܝܠܗ ܡܢܝ ܐܗܐ ܫܘܠܐ ܥܒܕܢ ܠܗ؟ ܐܠܗܐ ܗܝ ܥܕܢܐ ܫܡܗ ܐܡܪܐ ܝܠܗ ܩܐ ܕܝܗ. ܐܢܐ ܐܙܠܢ ܠܟܣ ܒܢܝ̈ ܝܣܪܝܠ ܘܐܡܪܢ ܐܠܝܗܝ: ܐܠܗܐ ܕܒܒܘ̈ܬܘܟܘܢ ܩܡ ܫܕܪܝ ܠܟܣܠܘܟܘܢ، ܒܬ ܐܡܪܝ ܐܠܝ: ܡܘܕܝ ܝܠܗ ܫܡܗ؟ ܡܘܕܝ ܐܡܪܢ ܐܠܝܗܝ؟ ܘܐܡܝܪܗ ܐܠܗܐ ܠܡܘܫܐ: אהיה אשר אהיה. ܠܫܢܐ ܣܘܕܝܐ. ܠܫܢܐ ܣܦܪܝܐ ܒܚܙܝܬܘܢ، ܐܡܝܪܗ: ܘܐܡܪ ܐܠܗܐ ܠܡܘܫܐ: אהיה אשר היה. ܐܢܐ ܬܪܓܡܢ̈ܐ ܪ̈ܫܝܐ ܕܝܢ، ܫܢܬܐ ܕ1852، ܕܝܗܘܐ ܦܝܫܐ ܗܝܪܐ ܒܕܐܢܝ ܡܫܚܕܢ̈ܐ ܕܐܡܪܝܟܝ̈ܐ ܒܢ ܥܕܬܐ ܦܪܣܒܝܬܪܝܬܐ. ܐܢܝ ܠܐ ܝܕܥܝ ܗܘܘ ܡܥܢܝܐ ܕܗܝܐ ܡܘܕܝ ܝܠܗ. ܙܐ ܐܢܝ ܐܡܪܝܟܝ̈ܐ ܥܒܝܕܐ ܝܢܐ مجبور ܩܕ ܠܐ ܐܡܪܝ ܗܘܘ ܐܘܐ ܝܠܗ living God. ܒܬܪܓܡܬܐ ܕܡܡܒܘ ܓܡܘ ܐܡܝܪܐ I am who I am. ܐܢܐ ܒܬ ܚܫܒܢ ܐܢ ܐܢܫ̈ܐ ܕܝܢ، ܩܫ̈ܐ ܕܝܢ ܝܗܘܐ ܬܡܐ ܕܝܗܘܐ ܗܝܘܪ̈ܐ ܐܡܪܝܟܝ̈ܐ ܒܬܪܓܡܬܐ، ܐܢܝ ܝܕܥܝ ܝܢܐ ܗܝܐ ܡܘܕܝ ܝܠܗ. ܐܢ ܠܐ ܝܗܘܐ ܒܝܕܥܝܐ ܐܗܐ ܚܒܪܐ ܕܗܝܐ ܡܘܕܝ ܝܠܗ ܡܥܢܝܘܗ، ܐܢܐ ܡܘܕܝ ܐܫܘܪܝܐ ܝܗܘܐ؟ ܡܘܕܝ ܦܪܡܝܬܐ ܠܫܢܐ ܐܬܘܪܝܐ ܐܝܬ ܗܘܐ ܠܗܘܢ؟ ܐܝܡܢ ܡܘܫܐ ܒܩܘܪܐ ܝܠܗ ܡܢ ܐܠܗܐ، ܐܡܪܐ ܐܢܐ ܩܐ ܕܐܢܝ ܐܢܫ̈ܐ ܕܝܝ ܡܘܕܝ ܐܠܗܐ ܐܡܪܢ، ܫܡܘܟ ܡܘܕܝ ܝܠܗ؟ ܗܝ ܥܕܢܐ ܐܠܗܐ ܒܓܠܐ ܠܗ ܫܡܗ ܘܫܪܐ ܠܗ ܩܠܐ. ܐܡܪܐ I am the living God. ܐܗܝܐ، ܐܫܘܪ، ܐܫܪ، ܚܝܐ. ܐܡܪܐ ܒܬ ܒܩܪܝ ܠܝ، ܡܘܕܝ ܝܠܗ ܫܡܗ، ܡܘܕܝ ܐܡܪܢ ܐܠܗ؟ ܘܐܡܪ ܐܠܗܐ ܠܡܘܫܐ: ܐܗܝܐ ܐܫܪ ܚܝܐ. ܘܐܡܝܪܗ: ܗܕܟܐ ܐܡܪܬ ܠܒܢܝ̈ ܝܣܪܝܠ، ܐܗܝܐ ܡܥܢܝܐ ܐܢܐ ܩܡ ܫܕܪܝ ܠܟܣܠܘܟܘܢ. ܘܐܡܝܪܗ ܡܢܕܪܫ ܐܠܗܐ ܠܡܘܫܐ: ܗܕܟܐ ܐܡܪܬ ܠܒܢܝ̈ ܝܣܪܝܠ، ܡܪܝܐ، ܬܪܝ ܓܗ̈ܐ ܚܕܘܬܐ ܝܠܗ ܗܡܙܡܬܗ. ܐܡܪܐ ܝܠܗ: ܡܪܝܐ ܐܠܗܐ ܕܒܒܘ̈ܬܘܟܘܢ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ، ܘܐܠܗܐ ܕܝܥܩܘܒ، ܩܡ ܫܕܪܝ ܠܟܣܠܘܟܘܢ. ܐܗܐ ܝܠܗ ܫܡܝ ܠܥܠܡ. ܫܡܝ ܐܫܘܪ، ܐܫܪ. ܐܗܐ ܝܠܗ ܫܡܝ ܠܥܠܡ، ܝܥܢܝ ܗܠ ܚܘܬܡܐ ܕܙܒܢܐ. ܘܐܗܐ ܝܠܗ ܡܕܟܪܬܝ ܠܕܪܐ ܕܕܪ̈ܐ. ܝܥܢܝ ܐܗܐ ܝܠܗ ܝܪܬܘܬܝ. ܐܗܐ ܫܡܝ ܐܫܘܪܝܐ، ܐܫܘܪ، ܝܠܗ ܝܪܬܘܬܝ، ܠܥܗܕܢܐ ܕܝܝ ܒܬ ܦܐܫ ܡܢ ܕܪܐ ܠܕܪܐ. ܝܪܬܘܬܐ ܕܐܠܗܐ ܡܘܕܝ ܝܠܗ؟ ܩܕ he is the living God. ܗܕܝܐ ܐܚܢܢ ܒܡܘܕܝ ܐܠܗܐ ܗܡܢܚ؟ ܗܡܢܚ ܒܐܠܗܐ ܚܝܐ، ܠܐ ܝܠܗ؟ ܐܫܘܪ ܚܝܐ، ܐܠܗܐ ܚܝܐ. So ܐܠܗܐ ܩܐ ܡܘܫܐ ܒܐܡܪܐ ܝܠܗ: ܐܢܐ ܠܐ ܝܘܢ ܗܘ ܐܠܗܐ ܕܝܬܘܢ ܐܢܝ ܐܢܫ̈ܐ ܕܝܘܟ ܕܝܢܐ ܬܚܘܬ ܐܫܬܐ ܕܛܘܪܐ ܒܣܓܕܐ ܥܠ ܗܘ ܬܘܪܐ، ܗܘ ܡܘܓܐ. ܐܢܐ ܝܘܢ ܐܠܗܐ ܚܝܐ. ܐܗܐ ܝܠܗ ܫܡܝ، ܒܐܡܪܐ ܝܠܗ، ܙܐ ܬܠܬܐ ܓܗ̈ܐ ܒܬܢܝܐ ܝܠܗ، ܒܐܡܪܐ ܝܠܗ ܐܗܐ ܝܠܗ ܫܡܝ. So ܒܘܩܪܝܐ ܡܢ ܐܕܝܐ ܡܢܘܟܘܢ ܓܘ ܕܐܢܝ ܬܠܬܐ ܚܒܪ̈ܢܐ، ܐܡܢ ܝܠܗ ܫܡܐ ܕܐܠܗܐ؟ ܐܗܝܐ، ܐܗܝܐ ܡܥܢܝܐ ܐܢܐ. ܐܫܪ، ܐܘܢ ܝܠܗ ܫܡܐ ܕܐܠܗܐ، ܐܫܘܪ. ܚܝܐ ܡܥܢܝܐ living. I am the living God. ܦܠܝܛܘܢ ܠܝ. ܘܐܠܗܐ ܕܝܥܩܘܒ، ܒܐܡܪܐ ܝܠܗ ܐܠܗܐ ܕܝܥܩܘܒ ܩܡ ܫܕܪ ܠܟܣܠܘܟܘܢ. ܐܗܐ ܝܠܗ ܫܡܝ ܠܥܠܡ، ܘܐܗܐ ܝܠܗ ܡܕܟܪܬܝ ܠܕܪܐ ܕܕܪ̈ܐ. ܙܐ ܘܓܡܥܝ ܠܚܘܪܕܩܢܐ ܕܝܣܪܝܠ، ܘܐܡܪܬ ܐܠܗ: ܡܪܝܐ ܐܠܗܐ. ܠܐܟܐ ܙܐ ܠܐܟܐ ܦܘܠܚܢܐ ܒܝܫܐ ܕܡܘܫܐ ܢܒܝܐ ܕܝܠܗ ܒܐܡܪܐ. ܒܐܡܪܐ ܝܠܗ ܩܕ ܐܠܗܐ ܐܡܝܪܗ ܩܐ ܕܝܗ: ܐܢܐ ܝܘܢ ܝܗܘܐ ܐܠܗܐ ܕܒܒܘ̈ܬܘܟܘܢ ܦܝܫ ܠܗ ܚܙܝܐ ܐܠܝ. ܒܚܝܠܐ ܕܐܡܐ ܚܝܠܐ، ܡܘܫܐ ܢܒܝܐ ܗܪ ܒܕܝܪܐ ܠܕܗܘ ܐܠܗܐ ܕܝܗ ܝܗܘܐ، ܐܝܟ ܕܐܢ ܝܗܘܐ ܗܡܙܘܡܐ ܝܠܗ ܡܢܗ. ܚܙܝ ܐܕܝܐ ܠܐܟܐ ܒܬܪ ܗܕܐ ܡܘܕܝ ܝܠܗ؟ ܠܐܟܐ ܐܠܗܐ ܟܪܩܘܝܐ ܝܠܗ ܩܐ ܡܘܫܐ ܢܒܝܐ. ܒܐܡܪܐ ܝܠܗ، ܒܬܪ ܕܝܠܗ ܒܐܡܪܐ: ܐܡܪܬ ܐܠܗ: ܡܪܝܐ ܐܠܗܐ ܕܒܒܘ̈ܬܘܟܘܢ ܦܝܫ ܠܗ ܚܙܝܐ ܐܠܝ، ܐܠܗܐ ܕܐܒܪܗܡ ܘܕܐܝܣܚܩ ܘܕܝܥܩܘܒ، ܠܐܡܪܐ: ܡܣܚܒܘܪܐ ܣܘܚܒܪܝ ܐܠܘܟܘܢ، ܘܗܘ ܕܦܝܫ ܠܗ ܥܒܝܕܐ ܐܠܘܟܘܢ ܓܘ ܡܨܪܝܢ، ܘܐܡܝܪܝ ܒܬ ܡܣܩܢܘܟܘܢ ܡܢ ܝܠܨܘ ܕܡܨܪܝܢ ܠܐܪܥܐ ܕܟܢܥܢܝ̈ܐ ܘܚܝܬܝ̈ܐ ܘܥܡܘܪ̈ܝܐ ܘܐܙܪ̈ܝܐ ܘܚܘܝ̈ܐ، ܚܝܘܝ̈ܐ ܘܝܒܘܣܝ̈ܐ، ܠܐܪܥܐ ܡܓܪܝܢܬܐ ܕܚܠܒܐ ܘܕܘܫܐ. ܝܥܢܝ ܒܬܢܝܐ ܝܠܗ ܠܡܛܠܒ ܕܝܗ، ܡܘ ܐܡܪ ܩܐ ܕܐܢܝ ܐܢܫ̈ܐ ܕܝܗ. ܒܐܡܪܐ: ܒܬ ܫܡܥܝ ܒܩܠܘܟ، ܘܐܬܬ ܐܢܬ ܘܚܘܪܕܩܢܐ ܕܝܣܪܝܠ ܠܟܣ ܡܠܟܐ ܕܡܨܪܝܢ، ܘܐܡܪܬ ܠܗ: ܡܪܝܐ ܐܠܗܐ، ܡܢܕܪܫ ܒܐܡܪܐ ܝܠܗ ܡܘܫܐ ܢܒܝܐ، ܒܐܡܪܐ ܝܠܗ، ܝܥܢܝ ܐܝܟ ܕܐܢ ܐܠܗܐ ܐܡܝܪܗ ܝܗܘܐ ܐܠܗܐ ܕܥܒܪ̈ܝܐ ܬܦܝܩܐ ܝܠܗ ܒܝܝ، ܘܐܕܝܐ ܐܙܠܚ ܦܪܦܘܠܐ ܝܘܚ، ܘܐܕܝܐ ܐܙܠܚ ܦܪܦܘܠܐ ܝܘܚ ܐܘܪܚܐ ܕܬܠܬܐ ܝܘܡܢ̈ܐ ܓܘ ܒܪܝܐ، ܘܥܒܕܚ ܕܒܚܐ ܠܡܪܝܐ ܐܠܗܢ، ܘܐܢܐ ܟܐ ܝܕܥܢ ܕܠܐ ܝܗܒܠ ܠܘܟܘܢ ܪܘܚܣܬ ܟܬܝܒܘܢܐ، ܝܥܢܝ ܦܣܣܐ، ܝܥܢܝ ܟܬܝܒܘܢܐ ܪܘܚܣܬ. ܡܠܟܐ ܕܡܨܪܝܢ ܠܐܙܠܐ ܘܠܐ ܒܐܝܕܐ ܙܪܒܢܬܐ، ܒܬ ܦܫܛܢ ܐܝܕܝ ܘܒܬ ܡܚܢ ܠܡܨܪܝܢ ܒܟܠܗ ܥܓܒܘܝܬ̈ܐ ܕܒܬ ܥܒܕܢ ܒܓܘܝܗܝ. ܝܥܢܝ ܐܠܗܐ ܩܐ ܡܘܫܐ ܢܒܝܐ ܗܘ ܒܚܫܒܐ ܗܘܐ ܝܠܗ ܝܗܘܐ. ܗܘ ܫܡܐ ܕܐܠܗܐ ܒܝܕܥܝܐ ܗܘܐ ܒܐܗܐ ܥܕܢܐ. ܐܠܗܐ ܒܐܡܪܐ ܩܐ ܕܝܗ: ܚܘܫ ܐܢ ܫܘܪܢܘܬ ܗܡܙܡ ܡܢ ܕܐܢܝ ܚܘܪܕܩܢ̈ܐ ܕܛܝܦܘܟ. ܚܘܫܘܢ ܠܡܨܪܝܢ ܘܐܡܘܪܘܢ ܩܐ ܦܪܥܘܢ ܩܕ ܗܘ ܐܠܗܐ ܕܒܒܘ̈ܬܢ ܕܘܠܗ ܨܠܝܐ ܕܘܠܗ ܡܢܢ، ܠܐ ܡܪܝܟܐ ܐܝܕܐ ܥܠܢ، ܗܘ ܐܬܐ ܠܗ ܩܕ ܦܪܩ ܠܢ ܡܢ ܚܘܬ ܢܝܪܐ ܕܝܘܟ. ܡܨܪ. ܒܐܡܪܐ ܒܬ ܡܚܢ ܠܡܨܪܝܢ ܒܟܠ ܥܓܒܘܝܬ̈ܐ ܕܒܬ ܥܒܕܢ ܒܓܘܝܗܝ. ܘܒܬܪ ܗܕܐ ܒܬ ܥܒܕܢ ܠܘܟܘܢ ܡܘܪܚܣ. ܒܬ ܥܒܕ ܠܘܟܘܢ ܡܘܪܚܣ. ܒܬ ܝܗܒܢ ܫܦܩܬ ܠܕܐܗܐ ܛܝܦܐ ܒܥܝܢܐ ܕܡܨܪ̈ܝܐ. ܒܬ ܗܘܝܐ ܐܝܡܢ ܕܐܙܠܝܬܘܢ، ܠܐ ܐܙܠܝܬܘܢ ܣܦܝܩܐ. ܘܒܬ ܛܠܒܐ ܒܟܬܐ ܡܢ ܫܒܘܬܗ ܘܡܢ ܡܫܚܛܐ ܕܒܝܬܗ، ܡܝܢܐ ܕܣܐܡܐ ܘܡܐܢܐ ܕܕܗܒܐ ܘܓܘܠ̈ܐ، ܘܡܠܒܫܝܬܘܢ ܥܠ ܒܢܘܢܘܟܘܢ، ܥܠ ܒܢܬܘܟܘܢ، ܒܬ ܣܠܒܝܬܘܢ ܠܡܨܪ̈ܝܐ. ܝܥܢܝ ܐܠܗܐ ܩܐ ܡܘܫܐ ܒܐܡܪܐ ܝܠܗ ܡܘ ܒܬ ܥܒܕ، ܡܘܕܝ ܗܝܪܬܐ ܒܬ ܗܝܪܘܢ، ܐܝܡܢ ܐܙܠܝ ܩܐ ܦܪܥܘܢ ܐܡܪܝ ܐܚܢܢ ܗܝ، we are going home. ܠܐ ܡܨܬ ܡܟܠܬ ܠܢ ܣܒܒ ܐܠܗܐ ܥܡܢ ܝܠܗ. ܐܠܗܐ ܒܐܡܪܐ ܩܐ ܕܝܗ ܬܡܐ ܒܬ ܓܡܥܝܬܘܢ ܕܗܒܐ ܘܣܐܡܐ ܘܓܘܠ̈ܐ ܡܠܒܫܝܬܘܢ ܒܢܬܘܟܘܢ ܒܢܘܟܘܢ، ܝܥܢܝ ܒܚ ܠܗ ܡܣܠܐ ܩܐ ܕܝܗ ܬܡܐ. ܘܚܒܪܐ ܐܚܪܢܐ. ܐܙܠܚ ܠܩܦܠܐܘܢ ܕ. The punchline ܠܐܟܐ ܝܠܗ، ܓܘ ܩܦܠܐܘܢ ܕ. ܘܓܘܘܒ ܠܗ ܡܘܫܐ ܘܐܡܝܪܗ: ܘܗܐ، ܠܐ ܗܡܢܝ ܥܠܝ ܘܠܐ ܫܡܥܝ ܒܩܠܝ، ܣܒܒ ܕܐܡܪܝ ܠܐ ܦܝܫ ܠܗ ܚܙܝܐ ܐܠܘܟ ܡܪܝܐ. ܐܕܝܐ ܓܘ ܩܦܠܐܘܢ ܓܡܠ، ܡܘܫܐ ܗܪ ܒܐܡܪܐ ܝܠܗ ܬܦܝܩܐ ܝܠܗ ܒܡܪܝܐ، ܡܪܝܐ، ܡܪܝܐ. ܐܕܝܐ ܠܐܟܐ ܓܘ ܩܦܠܐܘܢ ܕ، ܒܐܡܪܐ ܝܠܗ ܐܢܐ ܨܠܝܢܐ ܐܡܪܢ ܩܐ ܐܢܫ̈ܐ ܕܝܝ، ܐܢܐ ܬܦܝܩ ܠܝ ܒܡܪܝܐ، ܝܥܢܝ ܝܗܘܐ، ܒܬ ܐܡܪܝ ܠܐ ܦܝܫ ܠܗ ܚܙܝܐ ܐܠܘܟ ܡܪܝܐ، ܝܥܢܝ ܠܐ ܦܝܫ ܠܗ ܚܙܝܐ ܐܠܘܟ ܝܗܘܐ. ܣܒܒ ܐܢܝ ܐܢܫ̈ܐ ܕܝܗ ܕܝܗܘܘ ܝܬܝܒܐ ܬܡܐ ܬܚܘܬ ܛܘܪܐ، ܐܢܝ ܐܚܟܝ ܚܕ ܐܠܗܐ ܝܕܥܝ ܗܘܘ ܠܗ، ܚܘ ܫܡܐ ܕܝܗܘܐ. So ܚܙܝܡܘܢ ܓܘ ܕܐܗܐ ܡܙܕ ܡܘܫܐ ܡܘܕܝ ܝܠܗ ܒܐܡܪܐ. ܡܘܫܐ ܒܐܡܪܐ ܝܠܗ ܩܐ ܐܠܗܐ، ܐܢ ܐܢܐ ܨܠܢ ܩܐ ܕܐܢܝ ܐܢܫ̈ܐ ܐܡܪܢ ܩܕ ܡܪܝܐ ܬܦܝܩ ܠܗ ܒܝ، ܠܐ، ܠܐ ܝܠܗ ܒܐܡܪܐ ܗܕܟܐ. ܣܒܒ ܒܬ ܐܡܪܝ ܠܐ ܦܝܫ ܠܗ ܚܙܝܐ ܐܠܘܟ ܡܪܝܐ. ܗܘ ܓܢܗ ܓܘ ܕܐܢܝ ܡܐܡܪ̈ܐ ܩܕܡܝ̈ܐ ܗܪ ܗܡܙܘܡܐ ܝܠܗ ܒܘܬ ܡܪܝܐ، ܩܕ ܬܦܝܩܐ ܝܠܗ ܒܡܪܝܐ، ܡܪܝܐ. So ܐܢ ܗܘ ܩܒܠ ܗܘܐ ܠܗ ܐܗܐ ܚܒܪܐ ܕܡܪܝܐ ܝܗܘܐ، ܩܕ ܐܠܗܐ ܐܡܝܪܗ ܩܐ ܕܝܗ ܐܢܐ ܝܘܢ ܝܗܘܐ، ܩܡܘ ܠܐ ܚܕ ܒܩܘܪܐ ܝܠܗ ܡܢ ܐܠܗܐ ܚܕܐ ܓܗܐ ܐܚܪܬܐ، ܒܐܡܪܐ ܝܠܗ ܒܬ ܪܓܡܝ ܠܝ ܐܢ ܐܡܪܢ ܩܐ ܕܝܗ ܐܢܐ ܬܦܝܩ ܠܝ ܒܡܪܝܐ. ܗܕܟܐ ܩܠܐ ܝܠܗ. ܐܫܘܪ، ܐܠܗܐ ܐܫܘܪ، ܩܐ ܡܘܫܐ ܐܡܝܪܐ ܝܠܗ ܫܡܗ ܐܨܠܝܐ ܐܫܘܪ، ܠܐ ܝܠܗ ܐܡܝܪܐ ܐܢܐ ܝܘܢ ܡܪܝܐ. ܐܡܝܪܐ ܝܠܗ ܐܢܐ ܝܘܢ the living God. ܐܗܐ ܚܒܪܐ ܕܐܫܘܪ ܡܥܢܝܐ living. So ܠܐܟܐ ܡܘܫܐ ܓܘ ܚܕ ܫܓܘܫܝܐ ܝܠܗ. ܐܢ ܐܢܐ ܨܠܢ ܩܐ ܐܢܫ̈ܐ ܕܝܝ ܐܡܪܢ ܡܪܝܐ، ܐܢܐ ܬܦܝܩ ܠܝ ܒܡܪܝܐ، ܠܐ، ܐܢܐ ܬܦܝܩ ܠܝ ܒܐܠܗܐ، ܐܢܝ ܒܬ ܐܡܪܝ ܒܡܢܝ ܬܦܝܩ ܠܘܟ؟ ܠܐ ܬܦܝܩ ܠܘܟ ܒܡܪܝܐ، ܠܐ ܝܠܗ؟ So ܠܐܟܐ ܙܐ، ܝܥܢܝ ܐܢ ܒܕܩܬ ܓܫܩܝܬܘܢ ܕܐܗܐ ܡܣܠܐ، ܠܐܟܐ ܝܠܗ ܚܠܛܐ ܕܡܘܫܐ ܗܘܝܐ. ܗܘ ܫܪܝܪܘܬܐ ܠܐ ܝܠܗ ܐܡܝܪܗ ܩܐ ܕܐܢܝ ܐܢܫ̈ܐ ܕܝܗ. ܚܕܐ ܓܗܐ ܐܚܪܬܐ ܐܡܪܢ ܩܐ ܕܝܘܟܘܢ. ܘܓܘܘܒ ܠܗ ܡܘܫܐ ܘܐܡܝܪܗ: ܘܗܐ، ܠܐ ܗܡܢܝ ܐܠܝ ܘܠܐ ܫܡܥܝ ܒܩܠܝ، ܣܒܒ ܕܐܡܪܝ ܠܐ ܦܝܫ ܠܗ ܚܙܝܐ ܐܠܘܟ ܡܪܝܐ، ܝܥܢܝ ܝܗܘܐ. ܗܝܓܗ ܐܠܗܐ ܓܘܘܒ ܠܗ ܩܐ ܡܘܫܐ. ܝܗܒܠܗ ܠܗ ܬܠܬܐ ܥܓܒܘܝܬ̈ܐ، ܩܕ ܐܚܟܝ ܡܕܥ ܩܐ ܡܘܫܐ ܩܕ ܗܘ ܝܠܗ the living God. ܣܒܒ ܐܚܟܝ living God ܝܥܒܕ ܥܓܒܘܝܬ̈ܐ. ܠܐ ܚܕ ܓܘܫܡܐ ܒܪܝܙܐ، ܚܕ ܚܝܘܢ، ܚܕ ܬܘܪܐ، ܚܕ ܢܘܪܐ ܝܥܒܕ ܥܓܒܘܝܬ̈ܐ. ܒܐܡܪܐ ܐܡܝܪܗ ܐܠܗ، ܠܐܟܐ ܡܘܫܐ ܡܢܕܪܫ ܡܕܟܘܪܐ ܫܡܐ ܕܡܪܝܐ. ܙܐ ܠܐܟܐ contradiction ܓܘ ܗܡܙܡܬܐ ܕܡܘܫܐ، ܐܢܫܐ ܒܪܝܟܐ. ܡܪܝܐ ܡܥܢܝܐ ܝܗܘܐ. ܒܐܡܪܐ ܐܡܝܪܗ ܐܠܗ ܡܪܝܐ: ܡܘܕܝ ܝܠܗ ܐܗܐ ܒܐܝܕܘܟ؟ ܘܐܡܝܪܗ: ܚܘܛܪܐ. ܘܐܡܝܪܗ: ܪܦܝ ܠܗ ܠܐܪܥܐ، ܘܪܦܝ ܠܗ ܠܐܪܥܐ ܘܗܘܐ ܠܗ ܚܘܘܐ. ܘܥܪܩ ܠܗ ܡܘܫܐ ܡܢ ܩܡܗ. ܘܐܡܝܪܗ ܡܪܝܐ، ܚܙܝ ܡܘܫܐ، ܡܢܕܪܫ ܡܦܠܘܚܐ ܫܡܐ ܕܡܪܝܐ ܠܐܟܐ. ܗܘ ܒܐܡܪܐ ܝܠܗ ܩܐ ܐܢܫ̈ܐ ܕܝܗ، ܐܢ ܐܡܪ ܩܐ ܐܢܫ̈ܐ ܕܝܝ ܐܢܐ ܬܦܝܩ ܠܝ ܒܐܠܗܐ، ܐܢܝ ܒܬ ܐܡܪܝ ܠܐ ܬܦܝܩ ܠܘܟ، ܬܦܝܩ ܠܘܟ ܒܡܪܝܐ، ܝܥܢܝ ܝܗܘܐ. ܐܝܢܐ ܐܘܐ ܡܘܫܐ ܓܘ ܕܐܢܝ ܗܡܙܡܝܬ̈ܗ، ܡܢ ܩܕܡ ܬܦܩ ܒܕܐܢܝ ܐܢܫ̈ܐ ܕܝܗ، ܡܢ ܒܬܪ ܗܕܐ ܗܪ ܡܦܠܘܚܐ ܫܡܐ ܕܝܗܘܐ. ܒܐܡܪܐ ܐܡܝܪܗ ܡܪܝܐ ܠܡܘܫܐ: ܦܫܛ ܐܝܕܘܟ ܘܕܘܩ ܒܛܦܪܗ، ܦܫܛ ܕܘܩ ܒܛܦܪܗ، ܦܘܫܛܐ ܠܗ ܐܝܕܗ ܘܕܒܝܩܐ ܠܗ ܒܝܗ، ܝܥܢܝ ܐܝܡܢ ܚܘܛܪܐ ܕܝܗ ܪܦܘܝܐ ܠܗ ܠܐܪܥܐ، ܐܠܗܐ ܒܐܡܪܐ ܩܐ ܕܝܗ ܕܘܩ ܠܗ ܒܛܦܪܐ ܕܝܗ، ܒܛܦܪܐ ܕܚܘܘܐ، ܐܝܡܢ ܡܘܫܐ ܢܒܝܐ ܒܬ ܒܩܐ ܠܗ ܒܝܬ ܛܘܦܪܐ ܕܚܘܘܐ، ܡܢܕܪܫ ܗܘܝܐ ܠܗ ܩܘܦܠܐ، ܐܘ ܚܘܛܪܐ ܗܘܝܐ ܠܗ. ܐܝܐ ܚܕ ܥܓܒܘܬܐ ܝܠܗ. ܐܝܟ ܡܘܕܟܪܝ ܩܐ ܕܝܘܟܘܢ، ܚܕ ܐܠܗܐ ܚܝܐ ܐܢܐ ܥܓܒܘܝܬ̈ܐ ܥܒܕ ܠܗܘܢ. ܠܐ ܚܕ ܓܘܫܡܐ ܒܪܝܙܐ ܡܘܓܕܠܐ، ܝܢ ܚܕ ܚܝܘܢ، ܚܕ ܡܢܕܝ. ܒܚܒܪܐ ܐܚܪܢܐ، ܐܠܗܐ ܒܥܝܐ ܡܩܘܐ ܩܐ ܡܘܫܐ. ܐܦܢ ܠܐ ܝܠܗ ܒܬܢܝܐ ܫܡܗ ܒܐܡܪܐ ܝܠܗ I am the living God، ܝܥܢܝ ܐܢܐ ܐܗܝܐ ܐܫܘܪ ܗܝܐ، ܗܘ ܒܥܝܐ ܡܙܒܛ ܩܐ ܡܘܫܐ ܩܕ ܗܘ ܝܠܗ the only living God، ܐܢܐ ܥܓܒܘܝܬ̈ܐ ܡܚܙܘܝܐ ܝܠܗ ܒܝܗ. ܩܕ ܗܡܢܝ ܕܦܝܫܠܗ ܚܙܝܐ ܐܠܘܟ، ܙܐ ܡܘܫܐ ܠܐܟܐ ܒܐܡܪܐ ܝܠܗ، ܩܕ ܗܡܢܝ ܩܕ ܐܝܟ ܕܐܢ ܐܠܗܐ ܐܡܝܪܐ ܝܠܗ ܩܐ ܡܘܫܐ، ܩܕ ܗܡܢܝ ܕܦܝܫܠܗ ܚܙܝܐ ܐܠܘܟ ܡܪܝܐ ܐܠܗܐ، ܝܥܢܝ ܝܗܘܐ ܐܠܗܐ. ܠܐܟܐ ܬܪܝ ܓܗ̈ܐ ܒܐܡܪܐ ܝܠܗ ܐܠܗܐ ܐܠܗܐ. ܒܐܡܪܐ ܝܠܗ ܝܗܘܐ ܐܠܗܐ. ܒܐܡܪܐ ܩܕ ܗܡܢܝ ܕܦܝܫܠܗ ܚܙܝܐ ܐܠܘܟ ܡܪܝܐ ܐܠܗܐ ܕܒܒܘ̈ܬܐ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ. ܘܐܡܝܪܗ ܡܪܝܐ ܐܠܗ ܡܢܕܪܫ، ܕܡܥܒܪ ܐܝܕܘܟ ܓܘ ܥܘܒܘܟ. ܡܘܥܒܪܐ ܠܗ ܐܝܕܗ ܓܘ ܥܘܒܗ ܘܦܘܠܛܐ ܠܗ، ܘܗܐ ܐܝܕܗ ܓܪܘܢܬܐ ܐܝܟ ܬܠܓܐ. ܘܐܡܝܪܗ ܡܢܕܪܫ ܐܝܕܘܟ، ܡܕܥܪ ܐܝܕܘܟ ܓܘ ܥܘܒܘܟ، ܘܡܘܕܥܪܐ ܠܗ ܐܝܕܗ ܓܘ ܥܘܒܗ ܘܦܘܠܛܐ ܠܗ ܡܢ ܥܘܒܗ، ܘܗܐ ܕܥܪܬܐ ܐܝܟ ܒܣܪܐ. ܠܐܟܐ ܥܓܒܘܬܐ ܕܬܪܝ، the second miracle، ܐܠܗܐ ܡܚܙܘܝܐ ܝܠܗ ܩܐ ܡܘܫܐ ܩܕ ܐܚܟܝ ܡܙܒܛ ܩܕ ܗܘ ܝܠܗ the living God، ܗܘ ܝܠܗ ܡܨܝܢܐ ܕܐܢܐ ܥܓܒܘܝܬ̈ܐ، ܐܢܐ miracles ܥܒܕ ܠܗܘܢ. ܠܐ ܝܠܗ ܗܘ ܐܠܗܐ ܕܝܘܟ ܒܩܪܐ ܕܝܗܘܐ. ܗܘ ܝܗܘܐ ܗܪ ܐܢܐ ܝܘܢ ܐܫܘܪ، the living God. ܘܒܬ ܗܘܝܐ، ܒܐܡܪܐ ܐܠܗܐ ܐܡܝܪܗ ܩܐ ܕܝܗ، ܒܬ ܗܘܝܐ ܠܐ ܗܡܢܝ ܐܠܘܟ ܘܠܐ ܫܡܥܝ ܠܩܠܐ ܕܢܝܫܢܩܐ ܩܕܡܝܐ، ܒܬ ܗܡܢܝ ܙܐ ܠܩܠܐ ܕܢܝܫܢܩܐ ܐܚܪܝܐ. ܒܬ ܗܘܝܐ ܐܢ ܠܐ ܗܡܢܝ ܐܘܦ ܠܬܪܘܝ ܕܐܢܝ ܢܝܫܢܩ̈ܐ ܘܠܐ ܫܡܥܝ ܠܩܠܘܟ، ܗܝܓܗ ܫܩܠܬ ܡܢ ܡܝܐ ܕܢܗܪܐ ܘܬܦܚܬ ܠܒܪܙܐ، ܒܬ ܗܘܝ ܡܝܐ ܕܫܩܠܬ ܡܢ ܢܗܪܐ، ܒܬ ܗܘܝ ܙܐ ܕܡܐ ܒܒܪܙܐ. ܒܐܡܪܐ ܝܠܗ ܨܠܝ، ܐܢܐ ܥܓܒܘܝܬ̈ܐ ܡܘܚܙܝܐ ܠܝ، ܐܢ ܬܪܝ ܥܓܒܘܝܬ̈ܐ ܩܐ ܕܝܘܟ ܡܘܚܙܝܐ ܠܝ. ܨܠܝ، ܐܢ ܐܢܐ ܥܓܒܘܝܬ̈ܐ ܐܡܪܬ ܐܢܐ ܥܒܝܕܐ ܠܝ ܩܐ ܕܝܘܟ ܘܠܐ ܗܡܢܝ ܒܝܘܟ، ܐܢܬ ܬܡܐ ܩܕܡܝܐ ܕܐܢܐ ܗܡܢܢ ܒܝܘܟ. ܫܩܠ ܚܕ ܟܦܐ ܕܡܝܐ ܡܢ ܓܘ ܚܕ ܢܗܪܐ ܬܡܐ ܝܗܘܐ، ܫܩܠ ܚܕܟܡܐ ܡܝܐ ܓܘ ܟܦܐ ܠܟܬܐ ܕܐܝܕܘܟ، ܕܪܬ ܠܗܘܢ ܠܐܪܥܐ، ܒܪܙܐ ܒܬ ܗܘܝ ܕܡܐ. ܠܐ ܩܡ ܦܬܐ ܕܐܠܗܐ. ܒܐܡܪܐ ܩܐ ܡܘܫܐ ܐܝܡܢ ܨܠܬ ܐܠܬܘܟ، ܬܦܩܬ ܒܕܐܢܝ ܐܢܫ̈ܐ ܕܝܘܟ، ܩܕ ܡܙܒܛܬ ܩܐ ܕܝܗ ܩܕ ܐܢܐ ܐܝ third miracle ܐܢܐ ܒܬ ܥܒܕܢܗ ܩܐ ܕܝܘܟ، ܩܕ ܗܡܢܝ ܩܕ ܐܢܬ ܦܝܩܐ ܝܘܬ ܒܕܗܘ ܐܠܗܐ ܚܝܐ. ܐܢ ܐܢܝ ܒܩܪܢܐ ܝܗܘܐ، it's okay. ܘܝܗܘܐ ܗܪ ܝܘܢ ܗܘ، ܐܢܐ ܝܘܢ ܗܪ ܗܘ ܐܠܗܐ ܚܝܐ. Okay، ܐܙܝܚܢ ܕܗܝ ܡܣܠܐ ܕܠܐܟܐ ܡܘܫܐ ܒܬܪ ܚܬܝܬܐ ܗܘܝܐ ܝܠܗ، ܚܕ ܬܪܓܡ ܗܘܝܐ ܝܠܗ ܩܕ ܐܘܐ ܝܠܗ ܗܘ ܐܠܗܐ ܚܝܐ، ܐܝܢܐ ܗܠܐ ܠܐ ܝܠܗ ܪܦܘܝܐ ܐܝܕܐ ܡܢ ܕܐܗܐ ܫܡܐ ܕܝܗܘܐ. ܙܐ scientists ܐܢܐ Assyriologists ܕܝܗ ܓܘ ܕܐܢܐ ܕܪ̈ܐ ܐܚܪܝܐ، ܐܢ ܩܪܝܬܘܢ ܟܬܒ̈ܐ، ܟܡܐ ܚܠܛܐ، ܟܡܐ ܚܠܛܐ ܡܚܙܘܝܐ ܝܢܐ ܒܕܐܢܝ ܟܬܝܒܝܬ̈ܐ ܕܡܘܫܐ ܢܒܝܐ. ܐܢ ܡܐܡܪܐ ܕܐܠܗܐ ܝܗܒܐ ܠܗ ܩܐ ܕܝܢ Ten Commandments، ܚܙܝܡܘܢ ܕܐܟܝ ܡܘܫܐ ܒܠܒܛܫܐ ܠܗ ܓܘ ܥܘܕܠܐ. ܝܗܒܠܢ ܛܘܦܣܐ ܕܐܟܝ sequence ܕܝܗ ܫܘܚܠܦܐ ܝܠܗ. ܚܕܟܡܐ ܡܢܝܗܝ ܡܥܢܝܐ ܕܝܗ ܫܘܚܠܦܐ ܝܠܗ. ܫܡܢ̈ܐ ܫܘܚܠܦܐ ܝܠܗ. ܐܢܐ ܠܐ ܝܢܐ ܚܕ Assyriologist ܝܢ ܐܢܐ ܐܢܫ̈ܐ ܕܥܕܬܐ ܐܢܐ ܡܢܕܝܢ̈ܐ ܒܐܡܪܐ. ܚܘܫܘܢ ܠinternet، ܟܬܒ، ܒܩܪܘܢ، search ܥܒܘܕܘܢ ܠܗ، ܡܘܫܐ activities ܕܝܗ، ܬܪܓܡܝܬ̈ܐ ܕܝܗ، ܒܬ ܚܙܝܬܘܢ a wealth of evidence. ܠܐ ܝܘܢ ܐܚܟܝ ܐܢܐ ܐܕܟܡ ܐܢ ܡܣܠܐ ܐܡܪܐ ܩܐ ܕܝܘܟ. ܐܡܪܗ ܘܐܡܝܪܗ ܡܢܕܪܫ ܐܠܗܐ ܠܡܘܫܐ: ܗܕܟܐ ܐܡܪܬ ܠܒܢܝ̈ ܝܣܪܝܠ: ܡܪܝܐ ܐܠܗܐ ܕܒܒܘ̈ܬܘܟܘܢ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ، ܩܡ ܫܕܪ ܠܟܣܠܘܟܘܢ. ܐܗܐ ܝܠܗ ܫܡܝ ܠܥܠܡ. ܡܢܕܪܫ ܠܐܟܐ ܡܪܐ. ܚܙܝܡܘܢ ܟܡܐ ܕܘܟܢ̈ܐ، ܟܡܐ ܡܐܡܪ̈ܐ، ܟܡܐ ܚܒܪ̈ܢܐ، ܟܡܐ ܓܗ̈ܐ ܒܬܢܝܐ ܝܠܗ ܠܕܐܗܐ ܫܡܗ. ܐܗܐ ܝܠܗ ܫܡܝ، ܐܗܐ ܝܠܗ ܫܡܝ، ܐܗܐ ܝܠܗ ܫܡܝ. ܝܥܢܝ ܡܘܫܐ ܒܣܦܪܐ ܝܗܘܐ ܡܢ ܐܠܗܐ ܩܕ ܐܝܡܢ ܒܩܘܪܐ ܐܡܪܐ ܫܡܘܟ ܡܘܕܝ ܝܠܗ؟ ܐܡܪ ܠܗ ܩܕ ܩܡ ܒܩܘܪܐ: ܐܢܐ ܝܘܢ ܝܗܘܐ، ܗܘ ܐܠܗܐ ܕܒܒܘ̈ܬܘܟܘܢ. ܝܥܢܝ ܚܒܪܐ، actually ܚܒܪܐ ܕܝܗܘܐ ܡܦܠܚ ܗܘܐ ܠܗ. ܐܝܢܐ ܐܝܡܢ ܐܠܗܐ ܠܐ ܝܠܗ ܡܕܟܘܪܐ ܫܡܐ ܕܝܗܘܐ، ܣܒܒ ܐܠܗܐ ܠܐ ܒܝܕܥܝܐ ܝܗܘܐ، ܐܢ ܝܗܘܕܝ̈ܐ ܩܐ ܐܠܗܐ ܫܪܝ ܩܪܝ ܝܗܘܐ، ܐܝܢܐ ܠܐ ܝܠܗ ܒܐܡܪܐ ܝܗܘܐ. ܩܐ ܛܘܦܣܐ ܐܡܪ ܗܘܐ: ܐܗܝܐ ܝܗܘܐ ܐܗܝܐ. ܐܗܝܐ ܝܗܘܐ ܚܝܐ، ܩܐ ܛܘܦܣܐ ܐܡܪ ܗܘܐ. ܠܐ، ܡܦܠܘܚܐ ܝܠܗ ܫܡܐ ܕܐܫܘܪ. ܐܫܪ. ܚܬܡܚ ܠܗ ܗܡܙܡܬܢ ܒܬܪ ܗܕܐ ܡܘܫܐ ܒܝܕܥܝܐ ܝܠܗ ܗܘ ܓܢܗܐ ܕܝܗ، ܒܝܕܥܝܐ ܝܠܗ ܡܘܕܝ ܝܠܗ. ܩܐ ܐܠܗܐ ܐܡܪܐ ܝܠܗ: ܚܫܢ ܗܘܐ ܕܐ ܡܢܘܟ ܐܓܝ. ܐܡܪܐ ܠܐ ܕܒܩܬ ܠܗ ܥܠܝ، ܐܢܐ ܠܫܢܝ ܝܩܘܪܐ ܝܠܗ ܓܘ ܦܘܡܝ. ܣܒܒ ܡܘܫܐ ܢܒܝܐ ܦܠܬܟ، stutter ܝܗܘܐ، stutter ܝܗܘܐ ܓܘ ܚܒܪ̈ܢܐ ܕܝܗ. ܐܡܪܐ ܐܢܐ، ܠܐ ܡܢ ܗܕܝܐ، ܡܢ ܕܥܒܪ، ܐܢܐ ܐܗܐ ܒܨܘܪܬܐ ܐܝܬܢ ܓܘ ܗܡܙܡܝܬ̈ܐ ܕܝܝ. ܩܕ ܐܠܗܐ ܦܚܠ ܗܘܐ ܠܗ، ܐܡܪ ܗܘܐ ܩܐ ܕܝܗ: ܐܢܬ ܩܡܘܕܝ ܒܩܘܪܐ ܫܡܝ ܡܘܕܝ ܝܠܗ؟ ܘܒܬܪ ܗܕܐ ܐܡܪܬ ܐܢܐ ܐܝܡܢ ܨܠܢ ܩܐ ܐܢܫ̈ܐ ܕܝܝ ܐܡܪܢ ܠܗܘܢ، ܐܢܝ ܒܬ ܐܡܪܝ: ܐܢܬ ܠܐ ܬܦܩ ܠܘܟ ܒܝܗܘܐ ܡܪܝܐ. ܣܒܒ ܕܒܩܐ ܝܠܗ ܡܗܢܐ. ܐܡܪܐ ܐܢ ܗܡܙܡܝ ܕܝܢ ܗܡܙܘܡ ܡܢܘܟ، ܒܚܙܝܐ ܕܪܒܐ ܡܢ ܕܐܢ ܗܡܙܡܝ ܡܢ ܒܘ ܓܢܒܘ ܗܡ ܗܡܙܡ ܡܢܘܟ. ܐܡܪܐ ܚܠܛܐ ܝܠܗ ܓܘ ܠܫܢܐ ܕܝܝ، ܠܫܢܐ ܕܝܝ ܬܪܩܘܠܐ ܝܠܗ ܓܘ ܦܘܡܝ. ܠܐ ܡܨܝ ܪܬܡܢ ܚܒܪ̈ܢܐ. ܐܠܗܐ ܐܡܪܐ it's okay. ܐܡܪܐ ܐܝܡܢ ܐܙܠܬ ܬܦܩܬ ܒܦܪܥܘܢ ܡܨܪ، ܫܩܠ ܡܢܘܟ ܐܚܘܢܘܟ، ܐܗܪܘܢ ܝܗܘܐ ܫܡܗ. ܐܡܪܐ ܝܠܗ ܐܢܐ ܡܬܢ ܗܡܙܡܬܐ ܓܘ ܦܘܡܐ ܕܝܘܟ ܘܓܘ ܦܘܡܐ ܕܐܗܪܘܢ. ܐܢܐ ܒܬ ܗܝܪܢܘܟܘܢ ܓܘ ܕܐܗܐ mission ܕܝܘܟܘܢ ܕܡܛܠܒ ܡܢܘܟܘܢ. ܘܒܬܪ ܗܕܐ ܐܝܡܢ ܦܪܬܟܝܬܘܢ ܠܗ ܓܢܘܟܘܢ ܡܢ ܬܡܐ، ܚܙܝܬܘܢ ܐܢܐ ܒܫܩܠܢܘܟܘܢ ܡܢ ܓܘ ܐܪܥܐ ܕܡܨܪ، ܡܒܠܢܘܟܘܢ ܠܐܪܥܐ ܕܟܢܥܢܝ̈ܐ، ܐܪܥܐ ܕܩܘܠܐ. ܐܝܓܗ ܚܙܝ ܬܡܐ ܐܢܐ ܡܘ ܒܬ ܥܒܕܢ ܩܐ ܕܝܘܟܘܢ. ܐܚܪܢܐ ܠܐ ܐܙܠܢ ܒܬܪ ܡܣܠܐ. ܐܢ ܢܘܩܙܐ ܒܘܫ ܐܢܢܩܝܐ ܓܘ ܕܐܗܐ ܦܬܓܡܐ ܕܐܢܐ ܩܪܐ ܠܝ، ܩܦܠܐܘܢ ܓܡܠ ܘܕܠܬ، 3 ܘ4، ܡܢ ܣܦܪܐ ܕܡܦܩܢܐ، ܝܥܢܝ Exodus، ܝܠܗ ܐܗܐ exchange. ܠܐ ܐܚܟܝ ܐܝܢ، ܐܕܝܐ ܝܠܗ ܡܘܫܐ ܒܛܠܒܐ ܝܠܗ ܫܡܘܟ ܡܘܕܝ ܝܠܗ، ܐܘ ܒܣܦܪܐ ܒܬ ܐܡܪ ܗܘܐ ܐܗܝܐ ܝܗܘܐ ܐܗܝܐ. ܠܐ ܝܠܗ ܒܐܡܪܐ ܗܕܟܐ. ܘܒܬܪ ܗܕܐ ܒܘܫ ܡܩܘܝܐ ܝܠܗ، ܒܘܫ ܡܚܪܘܒܐ ܝܠܗ ܡܣܠܐ ܡܘܫܐ، ܐܝܡܢ ܠܐ ܝܠܗ ܗܡܘܢܐ ܒܕܐܗܐ ܫܡܐ ܐܨܠܝܐ ܕܐܠܗܐ. ܗܪ ܒܪܚܫܐ ܝܠܗ ܚܒܪܐ ܕܡܪܝܐ، ܡܪܝܐ ܡܦܠܘܚܐ، ܝܥܢܝ ܝܗܘܐ، ܝܗܘܐ ܡܦܠܘܚܐ ܝܠܗ. So، ܐܠܗܐ ܠܐ ܒܥܝ ܡܡܪܥ ܠܗ ܪܫܗ ܡܢ ܡܘܫܐ. ܐܠܗܐ ܐܚܟܝ ܐܡܪܐ ܩܐ ܕܝܗ، ܩܕ ܡܙܒܛܢ ܩܐ ܕܝܘܟ I am the living God، ܡܚܙܘܝܐ ܝܠܗ ܐܢ ܬܠܬܐ miracles، ܐܢ ܬܠܬܐ ܥܓܒܘܝܬ̈ܐ. ܐܝܢܐ ܒܬ ܚܙܝܬܘܢ، ܡܢ ܒܬܪ ܕܐܢܐ ܥܓܒܘܝܬ̈ܐ ܥܒܕܐ ܝܠܗ ܐܠܗܐ ܩܐ ܡܘܫܐ ܢܒܝܐ، ܓܘ ܟܬܒ̈ܐ ܐܚܪ̈ܢܐ ܕܝܠܗ ܟܬܝܒܐ، ܗܘ ܗܪ ܡܦܠܘܚܐ ܝܠܗ ܫܡܐ ܕܡܪܝܐ. ܝܥܢܝ ܠܐ ܝܠܗ ܪܦܘܝܐ ܐܝܕܐ ܡܢ ܕܐܗܐ ܝܗܘܐ. ܣܒܒ ܠܐ ܡܨܝ ܗܘܐ ܪܦܘܝܐ ܐܝܕܐ ܡܢ ܝܗܘܐ. ܐܘܐ ܩܐ ܟܡܐ ܫܢ̈ܐ، ܐܗܐ ܚܒܪܐ ܕܝܗܘܐ ܡܦܠܘܚܐ ܝܠܗ ܗܘ ܐܢܫܐ ܕܝܗ. ܠܐ ܒܓܢܗ ܐܡܪܐ ܝܠܗ، ܐܡܪܐ ܝܠܗ ܐܢܐ ܨܠܢ، ܐܡܪܢ ܐܢܐ ܠܐ ܬܦܩ ܠܝ ܒܡܪܝܐ، ܬܦܩ ܠܝ ܒܐܠܗܐ، ܐܢܝ ܒܬ ܐܡܪܝ، ܐܢܬ ܠܐ ܬܦܩ ܠܘܟ ܒܡܪܝܐ ܒܝܗܘܐ. So ܡܢ ܡܓܒܘܪܘܬܐ ܐܝܕܘܟ ܕܟܝܦܐ ܝܠܗ، ܐܘ ܗܪ ܚܫ ܠܗ ܒܟܬܒܐ ܡܦܠܘܚܐ ܫܡܐ ܕܝܗܘܐ. ܐܝܢܐ ܡܢ ܒܬܪ ܡܘܫܐ ܢܒܝܐ، ܐܝܡܢ ܡܠܟܐ ܕܘܝܕ ܐܬܐ ܠܗ، ܐܕ ܥܒܕ ܠܗ ܐܗܐ religion ܕܝܗܘܐ، ܠܐ ܓܪܫ ܠܗ ܪܒܐ ܫܢ̈ܐ، ܚܙܬ ܐܝܣܪ̈ܐܝܠ ܝܗܘܕܝ̈ܐ ܪܦܝ ܠܗ ܐܝܕܐ ܡܢ ܣܓܕܬܐ ܠܕܐܗܐ ܝܗܘܐ. ܝܥܢܝ ܐܢ ܡܬܬ ܠܗ ܬܫܥܝܬܐ ܕܝܗܘܕܝܘܬܐ ܠܐܘܕܠܐ، ܡܠܟܐ ܕܘܝܕ ܐܬܐ ܠܗ ܓܘ ܐܝܬܘܬܐ 900 ܫܢ̈ܐ ܡܢ ܒܬܪ ܝܥܩܘܒ، ܡܢ ܒܬܪ ܐܒܪܗܡ. ܓܘ ܕܐܢܝ 900 ܫܢ̈ܐ ܒܚܙܝܬܘܢ ܠܗ ܗܝܡܢܘܬܐ ܕܝܗܘܕܝ̈ܐ ܠܐ ܝܗܘܐ ܒܝܗܘܐ. ܟܬܬ̈ܐ ܡܢ ܝܗܘܕܝ̈ܐ ܗܡܢܝ ܗܘܘ ܒܝܗܘܐ، ܡܦܠܚܝ ܗܘܘ ܫܡܐ ܕܝܗܘܐ. ܐܝܡܢ ܡܠܟܐ ܕܘܝܕ ܐܬܐ ܠܗ، ܒܬܪ ܕܐܢ ܒܬܪ ܡܢܗ ܐܬܐ ܠܗ ܒܪܘܢܗ، ܘܒܪܘܢܗ ܫܠܝܡܘܢ، Solomon. ܐܢ ܒܬܪ ܫܠܝܡܘܢ ܡܠܟܐ ܡܢܝܘܚܐ ܝܠܗ، ܝܗܘܕܝ̈ܐ ܡܢܕܪܫ ܪܦܘܝܐ ܝܢܐ ܐܝܕܐ ܡܢ ܝܗܘܐ. ܗܠ ܚܘܙܝܐ، ܚܕ 200-300 ܫܢ̈ܐ ܒܬܪ ܫܠܝܡܘܢ ܡܠܟܐ ܐܬܐ ܠܗ ܚܘܙܝܐ، ܗܘ ܣܦܪܐ ܕܝܗ ܗܠܟܝܐ ܡܫܟܘܚܐ ܝܠܗ ܐܢܐ ܩܢܘܢ̈ܐ ܕܡܘܫܐ ܓܘ ܕܐܗܐ ܗܝܟܠܐ ܕܫܠܝܡܘܢ ܡܠܟܐ، ܒܪܚܛܐ ܝܠܗ ܬܡܐ ܐܡܪܐ، ܝܒܐ ܐܢܐ ܡܘܫܟܚܐ ܠܝ ܐܢܐ ܩܢܘܢ̈ܐ ܕܡܘܫܐ ܢܒܝܐ. ܒܩܪܝܐ ܝܢܐ، ܠܐ ܝܢܐ ܡܨܝܐ ܩܪܝ ܠܗܘܢ، ܣܒܒ ܦܝܫܐ ܟܬܝܒܐ ܒܠܫܢܐ ܐܬܘܪܝܐ. ܐܘ ܗܠܟܝܐ، ܐܘ ܚܘܙܝܐ، ܡܠܟܐ ܕܝܗܘܕܐ ܒܩܪܝܐ ܝܠܗ ܚܕ ܡܢ ܕܐܢܐ ܣܦܪ̈ܐ ܕܝܕܥܝ ܗܘܘ ܠܫܢܐ ܐܬܘܪܝܐ، ܐܡܪܐ ܩܪܝ ܠܗܘܢ ܐܢܐ ܩܐ ܕܝܢ، ܒܩܪܝܐ ܝܠܗ، ܐܡܪܐ ܝܒܐ ܐܢܐ ܝܢܐ ܗܐ، ܐܢܐ ܝܢܐ ܩܢܘܢ̈ܐ ܕܡܘܫܐ ܢܒܝܐ. ܣܒܒ ܐܘܪܝܬܐ ܩܕܡܝܬܐ، the Oldest Testament، ܦܝܫܬܐ ܟܬܝܒܬܐ ܒܠܫܢܐ ܐܫܘܪܝܐ، ܕܩܪܝ ܗܘܘ ܠܗ ܐܫܘܪܡ، ܝܢ ܐܫܘܪܡ. ܚܘܙܝܐ ܡܢ ܒܚܙܝܐ ܝܢܐ ܩܢܘܢ̈ܐ ܟܬܝܒܐ ܒܠܫܢܐ ܐܬܘܪܝܐ، ܒܩܪܝܐ ܝܠܗ ܟܠ ܝܗܘܕܝ̈ܐ. ܐܢܐ ܕܝܗܘܘ ܪܚܝܩܐ ܡܢ ܗܝܡܢܘܬܐ ܒܐܠܗܐ ܝܗܘܐ ܕܝܗ، ܒܩܪܝܐ ܝܠܗ ܐܡܪܐ ܝܒܐ، ܐܢܐ ܕܘܢ ܡܘܫܟܚܐ ܠܝ ܐܢܐ ܩܢܘܢ̈ܐ ܕܡܘܫܐ ܢܒܝܐ، ܡܘܕܝ ܝܘܡ ܒܬܪ ܐܚܢܢ ܣܓܕܬܢ ܒܬ ܗܘܝܐ ܠܝܗܘܐ. Okay، ܐܡܪܐ okay. ܡܫܬܘܝܐ ܝܠܗ ܚܕ ܫܬܝܬܐ ܘܡܐܟܘܠܐ ܐܟܠܬܐ. ܠܐ ܝܠܗ ܒܓܪܫܐ ܚܕ 10، 20 ܫܢ̈ܐ، ܡܢܕܪܫ ܝܗܘܕܝ̈ܐ ܒܕܝܪܐ ܝܢܐ ܠܕܗܝ ܣܓܕܬܐ ܩܕܡܝܬܐ، ܣܓܕܬܐ ܕܨܢܡ̈ܐ. ܘܗܕܟܐ ܓܘ ܬܫܥܝܬܐ ܒܐܬܝܐ ܝܢܐ. ܐܢܐ ܣܒܒ ܢܚܡܝܐ، ܗܘ governor ܐܚܪܝܐ ܕܝܗܘܕܝ̈ܐ ܓܘ ܐܘܪܫܠܡ، ܗܘ ܟܬܒܐ ܕܢܚܡܝܐ ܕܝܠܗ ܓܘ ܐܘܪܝܬܐ ܩܪܝܡܘܢ ܠܗ ܟܠܗ، ܟܠܗ ܝܠܗ ܨܠܘܬܐ. ܚܙܝܡܘܢ ܬܡܐ ܒܛܠܒܐ ܝܠܗ ܦܚܠܬܐ ܡܢ ܐܠܗܐ ܫܪܝܪܐ. ܐܡܪܐ ܥܒܘܕ ܒܝܢ ܐܝܟ ܥܒܕ ܠܘܟ ܒܢܝܢܘܝ̈ܐ. ܐܚܢܢ ܕܝܘܚ ܬܘܘܒܐ. ܡܘܕܝ ܝܘܡ ܒܬܪ ܝܗܒܢ ܩܘܠܐ ܐܠܘܟ، ܒܛܠܒܐ ܦܚܠܬܐ ܡܢ ܓܒܐ ܕܐܒܗ̈ܬܘܟ ܩܕܡܝ̈ܐ ܕܝܢܐ ܩܝܡܐ ܕܪܩܘܒܠ ܕܐܠܗܐ ܫܪܝܪܐ. ܐܝܠܗ ܚܕ ܬܘܒܬܐ ܚܝܠܢܬܐ ܘܪܒܐ ܓܘܪܬܐ ܕܢܚܡܝܐ ܥܒܕܐ ܝܠܗ، ܢܝܡܝܐ. ܬܡܐ ܩܪܝܡܘܢ ܠܗ ܨܠܘܬܐ ܕܝܗ. ܙܐ ܬܡܐ ܡܘܕܝ ܝܠܗ ܒܛܠܒܐ ܡܢ ܐܠܗܐ، ܕܦܚܠ ܠܗܘܢ ܐܒܗ̈ܬܗ. ܐܢܐ ܒܛܠܒܢ ܦܚܠܬܐ ܡܢ ܓܒܐ ܕܐܒܗ̈ܬܝ ܩܕܡܝ̈ܐ ܕܝܢܐ ܩܝܡܐ ܕܪܩܘܒܠܘܟ، ܕܠܐ ܝܢܐ ܥܒܝܕܐ ܒܚܒܪܐ ܕܝܘܟ، ܠܐ ܝܢܐ. Too late ܝܗܘܐ. أصلاً ܐܠܗܐ ܠܐ ܝܠܗ ܓܘܘܒ ܩܐ ܢܝܡܝܐ. ܒܫܩܠܐ ܗܘ governor ܐܚܪܢܐ ܒܬܪ ܡܢܗ ܚܢܢܝܐ، ܗܝ ܥܕܢܐ ܝܗܘܕܝܘܬܐ ܦܪܩܐ ܝܠܗ ܡܢ ܓܘ ܐܝܬܘܬܐ. ܝܢ ܫܘܠܛܢܐ ܕܝܗ ܦܪܩܐ ܝܠܗ ܡܢ ܓܘ ܐܝܬܘܬܐ. So ܩܐ ܕܐܗܐ ܐܚܘܢܢ ܓܘ Europe، ܐܝܬܠܝ ܗܝܒܝ ܩܕ ܐܗܐ ܡܠܘܐܐ ܕܐܕܝܘܡ ܐܢܐ ܩܪܝ ܩܐ ܕܝܘܟ، ܠܐ ܐܬ ܠܐ ܝܘܬ ܩܪܝܘܗ، ܩܪܝܘܗ ܝܘܬ ܐܢ ܡܣܠܐ، ܒܘܫ ܡܢܝ ܩܪܝܐ ܝܘܬ، ܐܝܢܐ ܚܘܫܡ ܝܘܬ ܓܢܘܟ. ܩܪܝ ܠܗܘܢ ܚܕܐ ܓܗܐ ܐܚܪܬܐ. ܐܘܦ ܣܦܪܐ ܕܝܘܟ ܚܕܟܡܐ ܡܪܘܚ ܠܗܘܢ، ܗܝ ܥܕܢܐ ܒܚܙܝܬܘܢ ܫܪܬܐ ܕܐܠܗܐ ܡܘܕܝ ܝܠܗ. So ܐܝܡܢ ܐܡܪܐ ܝܘܢ ܩܕ ܐܚܢܢ ܐܫܘܪ̈ܝܐ ܫܡܢ ܫܩܝܠܐ ܝܘܚ ܡܢ ܫܡܐ ܕܐܠܗܐ، ܫܪܝܪܬܐ ܝܠܗ. ܠܐ ܝܘܢ ܐܚܟܝ ܐܢܐ ܡܘܕܘܝܐ ܒܝܗ، ܐܝܢܐ ܩܪܝ ܠܗܘܢ ܟܬܒ̈ܐ ܕܡܥܗܕ ܕܐܢܐ ܙܒܢܐ، ܐܢܐ Assyriologists, archaeologists, philologists، ܕܝܢܐ ܓܘ ܕܐܢܐ ܚܩܠܐ ܕlinguistics، ܚܩܠܐ ܕarchaeology، ܕܒܘܨܝܐ، ܕܡܠܘܬܐ ܐܫܘܪܝܬܐ، Assyriology. ܚܙܝܡܘܢ ܐܢܐ ܕܝܢܐ ܡܘܕܝ ܝܢܐ ܒܐܡܪܐ. ܝܥܢܝ ܠܐ ܐܚܟܝ ܡܫܡܥ ܕܐܗܐ ܗܡܙܡܬܐ ܕܐܢܐ ܗܡܙܘܡܐ ܝܘܢ. ܐܢܐ ܚܕ reflection، ܐܢܐ ܗܡܙܡܬܐ ܕܝܢܐ ܚܕ reflection ܕܐܢܐ ܒܘܨܝܐ ܕܝܢܐ ܥܒܝܕܐ ܒܐܘܪܚܐ ܕܐܢܐ Assyriologists، ܐܢܐ ܥܠܡܢܕܪ̈ܐ ܒܡܬܚܐ ܕܕܪܐ ܕܕܗܒܐ. ܢܘܩܙܐ ܐܨܠܝܐ ܝܠܗ ܩܕ ܐܚܢܢ ܐܫܘܪ̈ܝܐ ܫܡܢ ܠܐ ܝܘܚ ܫܩܝܠܐ ܡܢ ܕܗܘ ܐܫܘܪ ܒܪܘܢܐ ܕܫܝܡ. ܐܫܘܪܝܘܬܐ، ܡܪܕܘܬܐ ܐܫܘܪܝܬܐ، ܠܫܢܐ ܐܫܘܪܝܐ، ܐܝܬܘܬܐ ܐܫܘܪܝܬܐ، ܝܗܘܐ ܓܘ ܐܝܬܘܬܐ ܡܢ ܩܕܡ ܢܘܚ، ܡܢ ܩܕܡ ܫܝܡ، ܡܢ ܩܕܡ ܐܫܘܪ ܒܪܘܢܐ ܕܫܝܡ. ܚܕ ܛܘܦܣܐ ܝܠܗ ܢܡܪܘܕ ܐܫܘܪܝܐ، ܕܝܗܘܐ ܡܢ ܩܕܡ ܫܝܡ ܬܡܐ. ܡܢ ܫܝܡ ܝܗܘܐ، ܫܝܡ، ܢܡܪܘܕ ܝܗܘܐ ܢܘܓܐ ܕܢܘܚ. ܐܝܢܐ ܡܢ ܩܕܡ ܛܘܦܢܐ ܐܝܬ ܗܘܐ ܡܠܟ̈ܐ ܕܐܬܘܪ̈ܝܐ. ܦܙܘܪ ܐܫܘܪ ܩܕܡܝܐ، ܦܙܘܪ ܐܫܘܪ ܬܪܝܢܐ، ܘܫܡܢ̈ܐ ܐܚܪ̈ܢܐ ܕܐܝܬ ܗܘܐ ܫܡܐ ܐܫܘܪܝܐ. ܘܐܬܪܐ ܕܐܫܘܪ ܝܗܘܐ ܓܘ ܐܝܬܘܬܐ ܡܢ ܩܕܡ ܛܘܦܢܐ. ܠܐ ܕܘܠܗ ܟܬܝܒܬܐ ܓܘ ܐܘܪܝܬܐ، ܐܝܡܢ ܕܝܠܗ ܗܡܙܘܡܐ ܓܢܬܐ ܕܥܕܝܢ، ܐܡܪܐ ܢܗܪܐ ܕܩܠܬ ܒܓܪܝܐ ܝܠܗ ܠܡܕܢܚܐ ܕܐܬܘܪ. ܓܢܬܐ ܕܥܕܝܢ ܝܗܘܐ ܡܢ ܩܕܡ ܛܘܦܢܐ، ܡܢ ܩܕܡ ܢܘܚ، ܡܢ ܩܕܡ ܫܝܡ، ܡܢ ܩܕܡ ܒܪܘܢܐ ܕܫܝܡ ܐܫܘܪ. ܐܫܘܪ ܝܗܘܐ ܓܘ ܐܝܬܘܬܐ. ܥܕܢܐ ܕܐܠܗܐ ܒܪܝܐ ܝܠܗ ܓܢܬܐ ܕܥܕܝܢ ܩܐ ܐܕܡ ܘܚܘܐ. ܝܥܢܝ ܟܠ ܐܢܐ ܡܢܕܝܢ̈ܐ ܠܐ ܝܬܘܢ ܗܡܘܢܐ ܒܝܗ، ܒܣ ܡܘܕܝ ܝܬܘܢ ܗܡܘܢܐ؟ ܒܢܝ̈ ܐܘܡܬܐ، ܐܬܚ ܠܚܘܬܡܐ ܕܚܘܪܙܐ. ܐܝܬܠܝ ܫܩܠܘܟܘܢ ܝܘܬܪܢܐ ܡܢ ܚܘܫܐ ܕܚܘܪܙܐ ܩܐ ܐܕܝܘܡ ܝܘܡܐ. ܘܐܢܐ ܒܬ ܬܦܩܢ ܒܝܘܟܘܢ ܒܪܡܫܐ ܕܝܘܡܐ ܕܚܕܒܫܒܐ ܕܩܕܡ. ܗܠ ܗܝ ܥܕܢܐ ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ. ܦܘܫܘܢ ܒܫܠܡܐ. ܚܝܐ ܐܘܡܬܢ ܐܫܘܪܝܬܐ.